ܒܢܝ̈ ܐܘܡܬܝ ܚܒܝܒ̈ܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ. ܐܕܝܐ ܡܩܪܒܢ ܚܕ ܫܠܡܐ ܩܬܘܟܘܢ ܡܢ ܡܕܝܢܬܐ ܥܬܝܩܬܐ، ܡܕܝܢܬܐ ܐܬܘܪܝܬܐ ܐܪܒܝܠ، ܓܘ ܦܢܝܬܐ ܕܥܢܟܒܐ. ܝܬܝܒܐ ܝܘܢ ܥܡ ܚܕܐ ܡܝܩܪܬܐ ܘܚܕܐ ܡܠܦܢܬܐ ܐܬܘܪܝܬܐ، ܒܚܘܫܒܝ ܒܘܫܝܘܬܐ ܕܐܬܘܪ̈ܝܐ ܕܝܢ ܝܕܥ ܠܗ، ܐܢܝ ܕܝܠܗ ܡܠܦܢܬܐ ܝܢ professor ܡܘܢܐ ܝܥܩܘܒ. ܗܡܫܐ ܐܝܩܪܐ ܓܘܪܐ ܝܠܗ ܬܦܩܬܐ ܒܗܕܟܐ ܦܪܨܘܦܐ، ܘܡܢ ܩܕܡ ܬܪܝ ܫܢ̈ܐ ܘܦܠܓܐ ܥܒܝܕܢ ܗܘܐ ܚܕܐ ܬܦܩܬܐ ܗܠ ܐܟܐ ܓܘ ܒܝܬܐ ܕܚܬܐ ܡܘܢܐ ܘܐܚܘܢܐ ܬܐܘܡܐ. ܘܗܕܝܐ ܡܢܕܪܫ ܒܕܪܘܢ ܩܕ ܥܒܕܢ ܚܕܐ ܬܦܩܬܐ ܥܡ ܚܬܢ ܝܩܝܪܬܐ، ܣܒܒ ܡܢ ܩܕܡ ܚܕܟܡܐ ܥܕܢܐ ܡܦܘܠܛ ܠܗ ܚܕ ܟܬܒܐ ܚܕܬܐ، ܘܗܘ ܟܬܒܐ ܝܠܗ ܬܚܘܬ ܟܘܢܝܐ ܢܛܪܬܐ ܩܢܘܢܝܬܐ ܕܚܣܝܪܘܬܐ ܘܕܘܪܫܐ ܕܝܠܗ ܥܒܝܕܬܐ ܐܠܝܗܝ ܒܘܬ ܕܐܟܝ ܩܢܘܢܐ ܕܥܝܪܩ، ܝܥܢܝ ܓܘ ܐܬܪܐ ܕܥܝܪܩ، ܕܐܟܝ ܡܦܠܘܚܐ ܝܢܐ ܠܐܗܐ ܩܢܘܢ ܩܐ ܚܡܝܬܐ ܕܚܣܝܪܘܬܐ ܝܢ minorities ܝܢ ܩܠܝܠܘܬܐ، ܘܟܕ ܥܡܐ ܐܬܘܪܝܐ ܦܝܫܐ ܝܠܗ ܡܚܘܓܒܢܐ ܚܕܐ ܡܢ ܕܐܢܝ ܩܠܝܠܘܬܐ. ܡܘܫܐ ܠܝ ܕܡܕܟܪܢ ܗܘܐ ܩܕ ܐܕܝܘܡ ܝܠܗ ܝܘܡܐ ܕܚܕܒܫܒܐ، 23 ܒܚܙܝܪܢ ܫܢܬܐ 2019. ܩܕܡܬܐ، ܒܬ ܝܗܒܢ ܚܕܐ ܐܦܬܐ ܩܐ ܡܝܩܪܬܐ ܚܬܐ ܡܘܢܐ ܕܪܝܐ ܚܕ ܫܠܡܐ ܐܠܘܟܘܢ. ܚܬܐ ܡܘܢܐ، ܗܡܫܐ ܐܝܩܪܐ ܝܠܗ ܡܘܕܟܪܝ ܬܦܩܐ ܒܝܘܟܘܢ، ܘܡܚܒܘܬܢ ܕܪܝܬܘܢ ܚܕ ܫܠܡܐ ܩܐ ܦܪ̈ܓܢܐ ܕܕܦܐ ܕܗܓܝܢܐ ܐܬܘܪܝܐ. ܐܢܬ ܪܒܐ ܒܫܝܢܐ ܘܐܝܩܪܐ ܒܘܫ ܓܘܪܐ ܩܐܠܝ ܝܠܗ، ܘܫܠܡܐ ܘܚܘܒܐ ܘܐܝܩܪܐ ܩܐ ܟܠܗ ܚܙܝܢ̈ܐ ܘܫܡܥܢ̈ܐ ܕܐܗܐ ܦܪܣܩܠܐ. ܒܣܝܡܐ. ܗܠܒܬ ܡܠܦܢܬܐ ܡܘܢܐ ܡܘܕܟܪܝ ܝܕܝܥܬܐ ܝܠܗ ܓܘ ܒܘܫܝܘܬܐ ܕܥܡܐ ܕܝܢ، ܒܣ ܡܢܕܪܫ ܒܕܪܚ ܬܢܚ ܩܕ ܝܠܗ ܡܠܦܢܬܐ ܕܩܢܘܢܐ، ܝܢ ܐܝܬܠܗ، ܡܛܝܬܐ ܝܠܗ ܠܕܪܓܐ ܕprofessor ܓܘ ܩܢܘܢܐ ܬܒܝܠܝܐ، ܘܡܠܦܢܬܐ ܝܠܗ ܓܘ ܒܝܬ ܨܘܒܐ ܕܨܠܚ ܐܠܕܝܢ ܕܝܠܗ ܠܐܟܐ ܓܘ ܐܪܒܝܠ. ܫܩܝܠܬܐ ܝܠܗ ܕܪܓܐ ܕPhD ܝܢ ܕܪܓܐ ܕܡܠܦܢܘܬܐ ܡܢ ܫܢܬܐ 2004، ܘܗܠܒܬ ܩܪܝܬܐ ܝܠܗ ܓܘ ܕܐܗܐ ܒܝܬ ܨܘܒܐ، ܘܐܦ ܒܘܨܝܐ ܐܟܕܝܡܝܐ ܩܕ ܡܛܐ ܠܗ ܠܕܪܓܐ ܕPhD ܥܒܝܕܬܐ ܝܠܗ ܠܐܟܐ، ܘܡܢ ܕܗܘ ܙܒܢܐ ܡܢ ܫܢܬܐ 2000 ܠܐܟܐ ܡܩܪܘܝܐ ܝܠܗ ܘܒܥܒܕܐ ܝܠܗ ܒܘܨܝ̈ܐ ܦܪ̈ܝܫܐ، ܘܗܠܒܬ ܦܪܝܣܬܐ ܝܠܗ ܙܘܕܐ ܡܢ 24 ܒܘܨܝ̈ܐ ܐܟܕܝܡܝ̈ܐ ܓܘ ܡܬܚܐ ܕܐܗܐ ܙܒܢܐ. ܡܘܕܟܪܝܢ ܩܕܡ ܥܕܢܐ ܥܠܬܐ ܕܐܝܐ ܬܦܩܬܢ ܝܠܗ ܒܘܬ ܐܗܐ ܟܬܒܐ ܚܕܬܐ، ܘܐܢܐ ܠܐ ܝܠܗ ܡܛܝܐ ܠܐܝܕܝ ܡܢ ܩܕܡ ܥܕܢܐ ܘܠܐ ܝܘܢ ܩܪܝܐ ܠܗ. ܡܢ ܗܕܟ ܒܛܠܒܘܢ ܡܢܘܟܘܢ ܡܠܦܢܬܢ ܝܩܝܪܬܐ ܕܝܗܒܬܢ ܚܕܐ ܡܕܥܢܘܬܐ ܩܕܝܡܬܐ ܒܘܬ ܚܒܝܫܬܐ ܕܐܗܐ ܟܬܒܐ. ܗܐ ܪܒܝ، ܗܠܒܬ ܟܬܒܐ ܦܝܫܬܢ، ܝܥܢܝ ܩܡ ܩܣܡܢ ܠܗ ܠܬܠܬܐ أقسام ܡܨܚ ܐܡܪܚ. ܗܘ ܩܕܡܝܐ ܝܠܗ ܒܣ ܕأقليات ܝܢ minorities، ܕܐܟܝ ܦܝܫܝ ܥܒܝܕܐ تعريف ܓܘ ܩܢܘܢ̈ܐ ܬܒܝܠܝ̈ܐ. ܘܒܬܪ ܗܕܟ ܡܘܕܝ ܝܢܐ ܙܕܩ̈ܐ ܕܝܗ. ܒܬܪ ܗܕܟ ܡܘܕܝ ܝܠܗ ܦܪܝܫܘܬܐ ܒܝܠ minorities ܘܒܝܠ ܚܕܟܡܐ مصطلحات ܐܚܪ̈ܢܐ ܕܦܝܫܝ ܡܘܦܠܚܐ ܓܘ ܩܢܘܢ̈ܐ ܬܒܝܠܝ̈ܐ. ܐܝܢܝ ܡܢܗ ܒܝܗܒܐ ܒܘܫ ܝܘܩܪܐ ܝܢ ܒܝܗܒܐ ܒܘܫ ܙܕܩ̈ܐ ܩܐ ܚܕ ܐܘܡܬܐ ܩܕ ܦܝܫܐ ܡܘܕܝܬܐ ܐܒܗ. ܐܬܝܬܢ ܠقسم ܕܬܪܝ، ܥܒܝܕܬܢ ܒܣ ܕܐܢܐ minorities ܕܝܢܐ ܓܘ ܥܝܪܩ ܟܠܗ. ܫܘܪܝܬܢ ܒܚܕܟܡܐ ܕܝܢܐ ܕܝܗ ܒܒܠܐ ܕܬܘܕܝܬܐ. ܚܕܟܡܐ ܐܚܪ̈ܢܐ ܕܝܢܐ ܕܝܗ ܒܒܠܐ ܕܐܘܡܬܐ، ܝܥܢܝ ܐܘܡܬܢܝ̈ܐ. ܚܕܐ ܐܘܡܬܐ. ܚܕܐ ܐܘܡܬܐ ܦܪܝܫܬܐ. ܘقسم ܕܬܠܬܐ ܗܪ ܡܢ ܓܘ ܕܐܘܐ قسم ܕܬܪܝ ܝܠܗ ܒܣ ܕܐܢܝ ܕܝܢܐ ܠܐ ܝܢܐ ܠܐ ܬܘܕܝܬܐ ܘܠܐ ܐܘܡܬܐ. ܐܚܟܝ ܝܢܐ ܕܝܗ ܒܫܡܐ ܕܚܣܝܪܘܬܐ. ܕܐܟܝ ܕܝܢܐ ܫܒܟ، ܕܗܕܝ ܪܒܐ ܥܒܕܚ ܠܗ ܒܣܗ، ܐܚܟܝ ܫܒܟ ܡܢ ܒܠܐ ܕܬܘܕܝܬܐ، ܝܢܐ ܡܫܠܡܢ̈ܐ، ܘܣܗܡܐ ܙܘܕܐ ܡܢܗ ܝܢܐ شيعة، ܘܡܢ ܒܠܐ ܕܐܘܡܬܐ ܠܝܬ ܠܗܘܢ ܐܢ ܕܝܠܝܬ̈ܐ ܦܪ̈ܝܫܐ ܩܕ ܡܨܚ ܐܡܪܚ ܗܘ ܚܕܐ ܐܘܡܬܐ ܦܪܝܫܬܐ. ܐܝܢܐ ܡܘܕܝ ܩܪܝ ܠܗ ܓܢܗ؟ ܥܪܒܝܐ، ܡܘܕܝ ܝܠܗ؟ ܐܢܝ ܩܪܝ ܠܗ ܓܢܗ ܫܒܟ، ܘܐܝ ܒܥܝ ܩܕ ܝܗܒܝ ܠܗܘܢ ܙܕܩ̈ܐ ܙܘܕܐ ܡܐܟ ܫܒܟ، ܐܦܢ ܕܝܢܐ ܡܐܟ ܕܝܢ ܒܐܡܪܐ، ܝܥܢܝ ܐܝܬ ܠܗܘܢ ܕܝܠܝܬ̈ܐ ܡܢ ܬܘܕܝܬܐ ܘܡܢ ܓܒܐ ܕܐܘܡܬܐ، ܡܢ ܡܠܬ̈ܐ ܐܚܪ̈ܢܐ، ܐܢ ܝܢܐ ܩܘܪ̈ܕܝܐ، ܐܢ ܝܢܐ ܥܪ̈ܒܝܐ. ܐܘܦ ܟܘܪܕ فيليين، ܐܘܦ ܐܢܝ ܗܪ ܗܕܟ ܝܢܐ، ܝܢܐ ܡܫܠܡܢ̈ܐ، ܝܢܐ شيعة، ܝܢܐ ܩܘܪ̈ܕܝܐ. ܐܚܟܝ ܒܥܝ ܗܡܫܐ ܡܬܚܪܚ ܠܗܘܢ ܡܐܟ ܟܘܪܕ فيليين. ܒܬܪ ܗܕܟ ܐܬܝܬܢ ܠܩܣܡܐ ܕܬܠܬܐ ܡܢ ܕܐܘܐ ܟܬܒܐ، ܬܡܐ ܗܘܡܙܡܬܐ ܝܢ ܒܣ ܕܩܢܘܢ̈ܐ. ܐܘܢ ܦܘܠܝܬܐ ܝܢܐ ܠܬܪܝ ܒܠܐ. ܒܠܐ ܩܕܡܝܐ ܗܘܡܙܡܬܐ ܝܢ ܒܣ ܕܕܣܬܘܪ̈ܐ ܕܝܢܐ ܦܠܝܛܐ ܓܘ ܥܝܪܩ، ܡܢ ܕܝܠܗ ܡܫܘܬܐܣܐ ܥܝܪܩ ܫܢܬܐ 1921، ܗܘ ܕܣܬܘܪ ܩܕܡܝܐ ܕܦܠܝܛܐ ܝܗܘܐ ܫܢܬܐ 1925. ܡܘܕܝ ܝܠܗ ܝܗܒܢ ܡܢ ܙܕܩ̈ܐ. ܗܠ ܕܝܢ ܡܛܝܬܐ ܠܕܣܬܘܪ ܐܚܪܝܐ ܕܝܠܗ ܫܢܬܐ 2005، ܒܬܪ ܕܢܦܠ ܗܘܐ ܠܗ ܚܘܟܡܐ ܕܨܕܐܡ. ܠܐܟܐ ܒܥܝܬܢ ܡܕܟܪܢ ܚܕܟܡܐ ܡܢܕܝܢ̈ܐ، ܕܐܟܝ ܕܐܕܝܘܡ ܟܐ ܗܡܙܡܝ ܒܠܟܐ ܪܒܐ ܦܘܠܝܛܝܩܝ̈ܐ، ܐܢ ܝܢܐ ܡܢܢ، ܐܢ ܝܢܐ ܡܢ ܐܡܘܬ̈ܐ ܐܚܪ̈ܢܐ، ܟܐ ܐܡܪܝ ܐܘܐ ܕܣܬܘܪ 2005 ܐܝܬ ܓܘܗ ܡܢܕܝܢ̈ܐ ܪܒܐ ܨܦܝܝ ܩܐܠܢ. ܐܚܟܝ ܒܥܝܬܢ ܩܕ ܡܕܟܪܢ ܩܕ ܐܢ ܡܢܕܝܢ̈ܐ ܕܝܠܗ ܝܗܒܐ ܩܐܠܢ ܐܘܐ ܕܣܬܘܪ، ܒܠܟܐ ܗܪ ܡܐܟ ܕܐܢܝ، ܝܢ، ܝܥܢܝ ܒܚܫܒܝܐ ܐܢ ܠܐ ܝܢܐ ܒܘܫ ܨܦܝܝ، ܐܬܝܐ ܝܗܘܐ ܡܢ ܫܢܬܐ 1925 ܓܘ ܕܣܬܘܪ ܕܥܝܪܩ ܗܪ ܗܘ ܡܢܕܝ ܝܠܗ. ܠܝܬܢ ܚܕ ܫܘܚܠܦܐ ܗܕܟ ܨܦܝܝ، ܩܕ ܐܡܪܚ، ܒܬܪ ܟܠܗ ܕܐܢܐ ܫܢ̈ܐ ܘܒܬܪ ܟܠܗ ܕܐܘܐ ܟܘܬܫܐ ܡܛܐ ܠܢ ܐܠܗ. ܒܬܪ ܗܕܟ ܐܬܝܬܢ، ܦܪܩܬܢ ܡܢ دساتير ܐܬܝܬܢ ܠقوانين ܒܓܢܗ. ܗܠܒܬ قوانين ܐܝܬܢ ܬܪܝ ܦܨܠ̈ܐ ܕܩܢܘܢ̈ܐ. ܐܝܬܢ ܩܢܘܢ̈ܐ ܩܕ ܝܢܐ ܓܘ ܟܠܗ ܐܬܪܐ ܕܥܝܪܩ، ܐܘܦ ܓܘ ܓܪܒܝܐ. ܘܐܝܬܠܢ ܩܢܘܢ̈ܐ ܠܐ، ܣܒܒ ܠܐܟܐ ܐܝܬܠܢ ܐܚܢܝ برلمان ܓܢܢ ܓܘ ܐܩܠܝܡܐ، ܦܐ ܟܐ ܦܠܛ ܐܘܦ ܐܘܢ ܩܢܘܢ̈ܐ. ܐܝܬܠܢ ܚܕܟܡܐ ܩܢܘܢ̈ܐ ܩܕ ܝܢܐ ܐܚܟܝ ܓܘ ܐܩܠܝܡܐ ܓܘܓܝ. ܝܥܢܝ ܩܢܘܢ̈ܐ ܠܐܟܐ ܦܪܝܫܐ ܝܢܐ ܡܢ ܩܢܘܢ̈ܐ ܕܐܬܪܐ ܕܥܝܪܩ. ܗܐ. ܐܝܬܢ ܩܢܘܢ̈ܐ ܥܬܝܩ̈ܐ ܝܗܘܘ ܡܢ ܥܕܢܐ ܕܚܘܟܡܐ ܕܨܕܐܡ، ܝܢ ܒܠܟܐ ܩܕܡ ܡܢܗ ܗܠܐ ܦܝܫܐ ܝܢܐ، ܠܐ ܝܢܐ ܫܘܚܠܦܐ ܓܘ ܐܩܠܝܡܐ. ܐܝܬܢ ܫܘܚܠܦܐ ܝܢܐ ܐܚܟܝ ܓܘ ܐܩܠܝܡܐ، ܓܘ ܥܝܪܩ، ܐܝܟ برلمان ܕܥܝܪܩ ܠܐ ܝܠܗ ܫܘܚܠܦܐ. ܘܐܝܬܢ ܩܢܘܢ̈ܐ ܚܕܬ̈ܐ ܦܠܝܛܐ ܝܢܐ ܓܘ برلمان ܕܐܩܠܝܡܐ، ܓܘ ܥܝܪܩ ܠܝܬܢ ܡܢܗ. ܘܐܝܬܢ ܒܣ ܕܟܠܗ ܡܢ ܓܒܐ ܕܙܕܩ̈ܐ ܕܝܢ. ܟܡܐ ܝܢܐ ܝܗܒܢ ܙܕܩ̈ܐ ܘܟܡܐ ܝܢܐ ܙܠܝܡܐ ܐܠܢ، ܘܟܡܐ ܐܝܬ ܗܘܐ ܡܢܕܝ ܩܕ ܓܪܓ ܝܗܒܝ ܗܘܘ ܠܗ، ܐܝܢܐ ܠܐ ܝܢܐ ܝܗܒܐ. ܗܠܒܬ ܠܐܟܐ ܐܝܓܗ ܕܝܢ ܒܐܡܪܐ ܓܪܓ ܝܗܒܝ ܗܘܘ ܠܗ، ܐܢܐ ܕܝܪܢ ܠܐܬܪ̈ܘܬܐ ܐܚܪ̈ܢܐ ܩܕ ܐܝܬܢ ܓܘܗ minorities ܐܝܬ ܠܗܘܢ ܐܢ ܙܕܩ̈ܐ، ܗܪ ܗܕܟ ܕܝܪܢ ܠܩܢܘܢܐ ܬܒܝܠܝܐ، ܣܒܒ ܐܝܟ ܟܠܢ ܝܕܥܚ ܩܕ UN ܪܒܐ ܫܩܝܠܬܐ ܝܠܗ ܐܘܐ ܡܠܘܐܐ ܕܚܣܝܪܘܬܐ ܝܢ minorities، ܒܚܕ ܝܘܩܪܐ ܝܗܒܠܬܐ ܝܠܗ ܩܐܠܗ، ܘܐܝܬܢ ܪܒܐ conventions ܦܪ̈ܝܫܐ ܩܕ ܝܢܐ ܒܣ ܕminorities. ܘܥܝܪܩ، ܐܝܟ ܐܬܪܐ ܕܥܝܪܩ، ܝܠܗ ܓܪܝܫܐ ܕܪܢܐ ܠܕܐܢܐ ܐܣܚܝܬ̈ܐ. ܩܡ ܗܕܟ ܓܪܓ ܐܚܢܝ ܡܐܟ minorities ܛܠܒܚ ܠܗܘܢ ܐܢ ܙܕܩ̈ܐ ܡܢ ܚܘܟܡܐ ܕܥܝܪܩ، ܣܒܒ ܥܝܪܩ ܝܠܗ، ܝܥܢܝ مسؤول ܠتنفيذ ܕܐܢ ܡܢܕܝܢ̈ܐ ܕܝܢܐ ܐܬܝܐ ܓܘ ܕܐܢ وثائق دولية ܕܝܢܐ ܦܠܝܛܐ ܩܡ UN. ܝܥܢܝ ܢܝܫܘܟܘܢ ܩܕ ܥܝܪܩ ܓܪܫܬܐ ܝܠܗ ܕܪܢܐ ܠܐܢܝ ܩܢܘܢ̈ܐ ܬܒܝܠܝ̈ܐ ܩܕ ܐܡܘܬ̈ܐ ܡܚܘܝܕ̈ܐ ܛܠܝܒܐ ܝܠܗ. ܘܐܝܡܢ ܕܓܪܫ ܠܗ ܕܪܢܐ، ܡܥܢܝܐ ܡܫܬܐܠܢ̈ܐ ܝܢܐ ܘܠܐ ܕܬܡܡܝ ܡܢܕܝ ܕܩܘܠܐ. ܘܐܢ ܠܐ ܝܢܐ ܡܬܡܘܡܐ ܓܢܗܐ ܕܡܢܝ ܝܠܗ؟ ܐܢ ܠܐ ܝܢܐ ܡܬܡܘܡܐ ܗܠܒܬ ܓܢܗܐ ܕܬܪܝ ܓܒܢ̈ܐ ܝܢܐ. ܐܝܬ ܚܕ ܚܘܟܡܐ ܕܥܝܪܩ ܡܐܟ ܚܘܟܡܐ ܘܠܐܟܐ ܦܪܝܫܐܝܬ ܡܐܟ برلمان، ܣܒܒ ܗܘ ܟܐ ܦܠܛ ܠܗܘܢ ܩܢܘܢ̈ܐ، سلطة تشريعية ܕܟܐ ܐܡܪܚ ܠܗ. ܓܒܐ ܕܬܪܝ ܝܢܐ ܐܢ ܡܨܝܢ ܐܡܪܢ ܡܬܠܢ̈ܐ ܕminorities، ܟܠܢܐܝܬ ܘܐܕܝܐ ܦܪܝܫܐܝܬ. ܣܒܒ ܐܢܝ ܓܪܓ ܛܠܒܝ ܠܗܘܢ ܐܢ ܙܕܩ̈ܐ. ܝܥܢܝ ܗܡܫܐ ܙܕܩ̈ܐ ܕܒܪܢܫܐ ܟܐ ܦܝܫܝ ܛܠܝܒܐ ܘܫܩܝܠܐ ܒܚܝܠܐ، ܠܐ ܦܝܫܝ ܝܗܒܐ ܪܒܐ ܒܣܢܝܘܬܐ. ܩܡ ܗܕܟ ܐܚܢܝ ܠܐ ܣܦܪܚ ܩܕ ܐܬܐ ܩܘܪܕܝܐ ܝܢ ܥܪܒܝܐ ܝܢ ܚܕ ܐܚܪܢܐ ܡܝܬܐ ܠܢ ܚܕ ܩܢܘܢܐ ܗܙܪ ܘܐܡܪ ܐܘܐ ܦܩܕܘܢ ܝܠܗ ܒܘܬ ܙܕܩ̈ܐ ܕܝܘܟܘܢ. ܓܪܓ ܐܚܢܢ ܥܒܕܚ ܠܗ ܗܘ ܫܘܠܐ ܒܚܕ ܐܘܪܚܐ ܩܢܘܢܝܬܐ ܕܘܙ، ܒܚܕ ܟܟܚܐ، ܘܐܢܝ ܡܬܠܢ̈ܐ ܕܡܠܬ ܕܝܢ ܦܝܫܝ ܝܗܒܐ ܐܘܐ ܩܢܘܢܐ ܩܐ برلمان، ܬܡܐ ܦܝܫܝ ܕܘܪܫܐ ܐܠܗ ܐܝܟ ܕܝܠܗ ܐܘܪܚܐ ܓܘ، ܕܟܐ ܐܡܪܚ ܠܗ نظام داخلي ܕبرلمان، ܐܢ ܝܠܗ ܕܒܓܕܕ، ܐܢ ܝܠܗ ܕܠܐܟܐ. ܝܥܢܝ، ܓܘ ܕܐܢ ܩܢܘܢ̈ܐ ܕܐܕܝܘܡ ܐܝܬܢ، ܡܠܝܢ̈ܐ ܝܢܐ ܐܢ ܡܦܠܚܝ ܠܗܘܢ ܐܢ ܓܘܓܝ ܒܫܪܪܐ ܒܝܗܝ، ܝܢ ܣܢܝܩܬܐ ܝܠܗ ܕܟܬܒܝ ܩܢܘܢ̈ܐ ܚܕ̈ܬܐ ܡܫܚܠܦܝ ܓܘܝܗܝ، ܩܕ ܐܚܢܢ ܐܝܟ ܚܕܐ ܐܘܡܬܐ ܙܥܘܪܬܐ، ܚܕ، ܡܪܫܡܐ ܚܣܝܪܘܬܐ ܝܢ ܚܣܝܪܘܬܐ ܐܚܪܢܐ ܕܡܛܝ ܠܢ ܙܕܩ̈ܐ. ܡܘܕܝ؟ ܗܠܒܬ ܐܝܬܢ ܪܒܐ ܩܢܘܢ̈ܐ ܩܕ ܐܝܓܗ ܕܫܡܥܚ ܠܗܘܢ ܒܝܕܥܚ ܩܕ ܟܡܐ ܐܝܬܢ ܦܘܪܫܘܢܝܐ ܒܝܢ ܕܝܢ ܐܝܟ ܚܕ ܡܠܬ ܙܥܘܪܬܐ ܘܒܝܢ ܕܐܚܪ̈ܢܐ ܩܕ ܝܢܐ، ܐܢ ܡܢ ܓܒܐ ܕܬܘܕܝܬܐ ܒܘܫ ܓܘܪܐ، ܐܢ ܡܢ ܓܒܐ ܕܐܘܡܬܢܝܘܬܐ ܒܘܫ ܓܘܪܐ. ܝܥܢܝ ܩܢܘܢܐ ܒܓܢܗ ܒܐܡܪܐ ܝܠܗ ܩܕ ܐܢܐ ܐܢܫ̈ܐ ܠܐ ܝܢܐ ܚܕ، ܓܪܓ ܠܐ ܗܘܐ ܫܘܝܐ ܓܘ ܙܕܩ̈ܐ. ܐܘܐ ܡܢܕܝ ܝܠܗ ܚܕ ܡܢܕܝ ܠܐ دستوري، ܐܝܓܗ ܕܚܕ ܩܢܘܢ ܦܠܛ ܩܕ ܗܘܐ ܕܪܩܘܒܠ ܝܢ ܒܗܦܟܐ ܡܢ دستور ܕܐܬܪܐ، ܗܘ ܩܢܘܢ ܐܚܢܝ ܡܨܚ ܐܡܪܚ ܠܗ بعربي طعن، ܡܨܚ ܟܠܚ ܕܪܩܘܒܠܗ ܝܥܢܝ. ܐܡܪܚ ܐܘܐ ܩܢܘܢ ܠܐ ܝܠܗ ܕܘܙ ܣܒܒ ܝܠܗ لا دستوري، لا شرعي. ܒܩܝܡܐ ܝܠܗ ܕܪܩܘܒܠ ܕܚܕ ܩܢܘܢ. ܒܩܝܡܐ ܝܠܗ ܕܪܩܘܒܠ ܕدستور، ܣܒܒ دستور ܝܠܗ ܗܘ ܒܘܫ ܥܠܠ ܡܢ ܟܠܗ ܩܢܘܢ̈ܐ، ܓܪܓ ܟܠܗ ܩܢܘܢ̈ܐ ܕܐܝܬܢ ܓܘ ܐܬܪܐ ܗܘܐ ܐܬܝܐ ܒܚܕ ܦܨܠܐ، ܓܘ ܐܘܪܚܐ ܕܘܙ ܡܢ دستور، ܠܐ ܗܘܐ ܝܥܢܝ. ܗܐ، ܝܥܢܝ ܢܡܘܣܐ ܕܐܬܪܐ، ܗܘ ܝܠܗ ܗܘ ܩܕܡܝܐ ܫܪܫܐ ܐܝܢܐ. ܘܩܢܘܢ̈ܐ ܐܚܪ̈ܢܐ ܕܐܬܝ ܓܪܓ ܓܘܓܝ ܒܗܘ ܫܘܝܐ، ܠܐ ܗܘܝܐ ܓܪܓ ܓܘܓܝ ܒܗܘ ܫܘܝܐ. ܐܝܢܐ ܠܐܟܐ دستور ܕعراق، ܩܐ ܛܘܦܣܐ ܝܗܒܢܘܟ مادة ܝܢ article 14 ܡܢܗ، ܪܒܐ ܣܘܕܢܬܐ ܝܠܗ، ܐܝܓܗ ܕܝܠܗ ܒܐܡܪܐ، مواطنين ܕعراق ܟܠܗ ܝܢܐ ܚܕ، ܐܦܢ ܕܝܠܗ ܠܫܢܗ ܠܐ ܚܕ، ܝܢ ܬܘܕܝܬܗ ܠܐ ܚܕ، ܝܢ ܐܝܟ gender ܠܐ ܝܢܐ ܚܕ، ܪܒܐ ܡܢܕܝܢ̈ܐ ܒܢܝܐ ܝܠܗ ܐܝܐ article. ܐܘ ܡܢܕܝ ܣܘܕܢܐ ܝܠܗ، ܐܘ ܡܢܕܝ ܡܪܘܫܐ ܝܠܗ ܩܕ ܐܢܐ ܐܦܢ ܕܝܘܢ ܡܢ ܚܕ ܬܘܕܝܬܐ ܐܚܪܬܐ، ܐܝܢܐ ܐܢܐ ܝܘܢ ܥܝܪܩܢܝܬܐ ܡܐܟ ܕܝܢܐ ܐܢ ܐܚܪ̈ܢܐ ܗܐ. ܐܚܟܝ ܐܝܓܗ ܕܝܘܚ ܐܬܝܐ ܠܩܢܘܢ̈ܐ، ܐܝܬܠܢ ܪܒܐ ܩܢܘܢ̈ܐ ܩܕ ܐܘܐ ܡܢܕܝ ܠܝܬܢ ܓܘܗ، ܠܐ ܐܚܟܝ ܠܝܬܢ ܓܘܗ، ܐܝܢܐ ܓܘܓܐ ܝܢܐ ܒܚܕ ܐܘܪܚܐ ܐܚܪܬܐ ܪܒܐ ܦܫܝܠܬܐ، ܡܪܘܡܐ ܝܢܐ ܡܢ ܚܕ ܬܘܕܝܬܐ ܘܡܟܝܘܦܐ ܝܢܐ ܡܢ ܕܗܝ ܐܚܪܬܐ. ܘܡܨܝܢ ܡܕܟܪܢܘܟ ܛܘܦܣܐ ܐܝܟ ܕܝܠܗ، ܐܝܬܠܢ ܩܢܘܢܐ ܪܒܐ ܐܢܢܩܝܐ ܝܠܗ ܩܢܘܢ ܝܐܡܪܚ ܠܗ الأحوال الشخصية. ܐܝܟܢܘܬܐ ܦܪܨܘܦܝܐ. ܐܝܟܢܘܬܐ ܦܪܨܘܦܝܐ. ܝܠܗ رقم ܕܝܗ 188، ܫܢܬܐ ܕ1959 ܦܠܝܛܐ ܝܠܗ ܓܘ عراق. ܥܬܝܩܐ ܝܠܗ ܐܘܐ ܩܢܘܢܐ. ܐܝܬܢ مادة ܓܘܗ، مادة 17. ܐܝܐ مادة ܒܐܡܪܐ ܝܠܗ ܡܨܐ ܐܘܪܙܐ ܡܫܠܡܢܐ ܓܒܪ ܐܝ ܚܕ ܒܪܬܐ ܡܢ ܟܠ ܬܘܕܝܬܐ ܕܗܘܝܐ. ܐܚܟܝ ܢܩܒܐ ܡܫܠܡܢܬܐ ܠܐ ܝܗܒܚ ܠܗ ܐܠܐ ܩܐ ܐܘܪܙܐ ܡܫܠܡܢܐ. ܠܐܟܐ ܝܠܗ ܐܝܟ ܕܐܢܐ ܗܡܫܐ ܥܒܕܢ ܒܣܐ ܐܝܓܗ ܕܗܘܝܢ ܓܘ conference ܝܢ ܬܝܒܬܐ ܡܢܗ ܓܘ ܚܕ workshop، ܐܡܪܢ ܕܐܟܝ ܝܬܘܢ ܩܒܠܐ ܐܝܐ، ܝܥܢܝ ܠܐ ܟܐܢܘܬܐ، عدم العدالة، ܠܝܬܢ مساواة. ܠܐ ܐܚܬܘܢ ܐܡܪܝܬܘܢ ܐܚܢܝ ܬܘܕܝܬܐ ܕܝܕܢ ܝܠܗ ܩܝܡܬܐ ܠܟܐܢܘܬܐ ܘܫܠܡܐ ܘܐܢܫܘܬܐ ܘܪܒܐ ܡܢܕܝܢ̈ܐ ܐܚܪ̈ܢܐ. ܕܐܟܝ ܝܬܘܢ ܩܒܠܐ، ܕܐܟܝ ܝܬܘܢ ܚܙܝܐ ܐܝܐ ܕܘܙ؟ ܗܪ ܗܕܟ ܐܝܬܢ ܚܕ، ܗܠܒܬ ܐܘܐ ܩܢܘܢܐ ܕܥܒܝܕ ܠܝ ܒܣܐ ܫܢܬܐ ܕ2008 ܠܐܟܐ ܓܘ ܐܩܠܝܡܐ ܦܝܫܠܗ ܫܘܚܠܦܐ. ܦܝܫܠܗ ܫܘܚܠܦܐ، ܡܨܝܢ ܐܡܪܢ 80 ܓܘ 100 ܡܢܗ ܦܝܫܠܗ ܫܘܚܠܦܐ. ܐܚܟܝ ܐܝܐ article ܓܘܗ ܕܝܠܗ ܒܣ ܕܝܢ ܠܐ ܦܝܫܠܗ ܫܘܚܠܦܐ. ܗܠܐ ܓܘܓܐ ܝܠܗ ܒܩܢܘܢܐ. ܗܠܐ ܓܘܓܐ ܝܠܗ. ܩܡܘܕܝ ܝܠܗ ܓܘܓܐ؟ ܠܐܟܐ ܒܥܝܢ ܡܕܟܪܢ ܐܝܐ ܩܡܘ، ܣܒܒ ܩܐܠܝ ܪܒܐ ܐܢܢܩܝܬܐ ܝܠܗ ܩܕ ܗܘ ܡܢܕܝ ܕܝܠܗ ܫܪܪܐ ܗܘ ܗܡܙܡܚ ܠܗ. ܓܪܓ ܐܚܢܢ ܡܐܟ ܟܪ̈ܣܛܝܢܐ ܗܘܚ ܗܘܐ ܝܗܒܐ ܩܐ ܦܪܠܡܢ ܚܕ، ܝܥܢܝ article ܚܕܬܐ، ܒܥܝܚ ܐܝܐ article ܦܝܫܐ ܫܘܚܠܦܬܐ ܒܝܕܝܗ. ܐܚܢܝ ܠܐ ܝܘܚ ܩܒܠܐ ܒܝܕܝܗ. ܐܝܓܗ ܕܠܐ ܝܘܚ ܩܒܠܐ ܒܝܕܝܗ ܣܒܒ ܠܐ ܝܠܗ ܐܬܝܬܐ ܒܚܕ ܐܘܪܚܐ ܕܘܙ ܡܢ دستور. ܣܒܒ ܠܝܬ ܓܘܗ ܐܢܫܘܬܐ ܘܠܐ ܝܠܗ ܠܚܝܡܬܐ ܡܢ ܕܐܢ مواثيق ܕܝܢܐ ܦܠܝܛܐ ܡܢ UN. ܐܚܢܝ ܐܘܐ ܡܢܕܝ ܗܠ ܗܕܝܐ ܠܐ ܝܘܢ ܫܡܝܥܬܐ ܕܗܘܐ ܥܒܝܕܐ ܐܦ ܚܕ. ܠܐܟܐ ܒܥܝܢ ܡܕܟܪܢ ܚܕ ܡܢܕܝ ܐܚܪܢܐ ܩܕ ܐܝܬܢ ܪܒܐ، ܝܥܢܝ ܗܕܝܐ ܚܕ ܡܢ ܕܐܢܝ ܕܩܡ ܫܚܠܦܝ ܠܗ ܐܘܐ ܩܢܘܢܐ ܒ80 ܓܘ 100، ܝܗܘܐ ܚܕ ܡܫܠܡܢܐ ܝܠܗ professor ܓܘ ܬܪܝ ܡܢܕܝܢ̈ܐ. ܚܕ ܡܢܗ ܝܠܗ ܩܢܘܢܐ، ܗܘ ܬܪܝ ܝܠܗ شريعة إسلامية. ܝܗܘܐ ܚܕ professor، ܝܗܘܐ مستشار ܕصدام ܒܥܕܢܐ ܕܓܢܐ. ܒܬܪ ܗܕܟ ܐܬܐ ܠܗ ܠܐܟܐ ܦܝܫܠܗ مستشار ܕܪܫܐ ܕوزيرܐ ܕنيجيرفان برزاني. ܝܗܘܐ ܚܕ ܐܢܫܐ ܩܪܝܐ ܪܒܐ، ܝܠܝܦܐ ܪܒܐ، ܚܒܪܐ ܕܝܗ ܟܠܗ ܟܐ ܫܡܥܝ ܗܘܐ ܠܗ. ܐܘܐ ܐܢܫܐ ܐܢܐ ܚܫ ܠܝ ܟܣܠܗ ܠܒܝܬܐ ܕܝܗ، ܚܕ ܐܢܫܐ ܓܘܪܐ ܒܥܡܪܐ ܝܗܘܐ ܪܒܐ، ܙܘܕܐ ܠ90 ܫܢ̈ܐ. ܐܡܝܪܝ ܩܐܠܗ ܐܘܐ ܡܢܕܝ ܐܢܐ ܪܓܫܢ ܩܕ ܙܠܡܬܐ ܝܘܢ ܒܕܐܘܐ ܡܢܕܝ. ܐܢܬ ܡܘ ܕܐܡܪܐ ܒܘܬ ܕܝܗ؟ ܐܡܝܪܗ ܩܐܠܝ ܐܢܬ ܪܒܐ ܕܘܙ ܝܘܬ. ܩܝܡ ܠܗ ܩܡ ܝܗܒܠ ܠܝ ܚܕ ܟܬܒܐ ܕܝܗܘܐ ܐܘܢ ܟܬܝܒܐ، ܚܕ ܟܬܒܐ ܙܥܘܪܐ ܝܠܗ. ܩܕ ܐܘܢ ܗܘܐ ܠܗ ܟܬܝܒܐ ܓܘ ܕܗܘ ܟܬܒܐ ܐܘܐ ܩܢܘܢܐ ܠܐ ܝܠܗ ܟܐܢܐ، ܠܐ ܝܠܗ ܕܘܙ، ܓܪܓ ܦܐܫ ܫܘܚܠܦܐ، ܘܠܐ ܝܠܗ ܠܚܝܡܐ ܡܢ ܚܕܟܡܐ تفسيرات ܕܝܢܐ علماء ܕإسلام ܒܓܢܗ ܥܒܝܕܗ، ܘܝܗܒܐ ܝܠܗ، ܐܝܟ ܕܐܡܪܚ ܠܗ إثباتات ܒܘܬ ܕܐܘܐ ܡܢܕܝ. ܐܘܐ ܐܢܫܐ ܝܗܘܐ ܚܕ ܐܢܫܐ ܡܐܟ ܕܝܢ ܒܐܡܪܐ ܐܝܓܗ ܕܐܡܪ ܗܘܐ ܠܗ ܗܡܙܡܬܐ ܟܠܗ ܫܡܥܝ ܗܘܐ ܠܗ. ܐܬܝܬܢ ܠܐܟܐ ܐܝܬ ܗܘܐ ܠܢ conference ܘܐܡܪܢ ܓܘ جمعية ثقافة كلدانية ܠܐܟܐ ܓܘ ܥܢܟܒܐ. ܝܬܝܒܐ ܓܘ conference ܐܝܬ ܗܘܐ ܡܛܪ̈ܢܐ، ܐܝܬ ܗܘܐ ܗܕܡ̈ܐ ܕܦܪܠܡܢ، ܐܢܫ̈ܐ ܝܠܝܦ̈ܐ. ܐܡܝܪܝ ܩܐܠܗ ܐܝܬܢ ܚܕ ܐܢܫܐ ܗܕܟܐ، ܐܘܐ ܐܢܫܐ ܗܕܟܐ ܡܨܝܢܐ ܝܠܗ ܘܐܝܬܠܢ ܐܝܐ مشكلة ܓܘ قانون. ܩܡܘ ܠܐ ܝܬܘܢ ܐܬܝܐ ܐܙܠܚ ܟܣܠܗ ܒܝܬܐ، ܛܠܒܚ ܗܝܪܬܐ ܕܝܕܗ. ܐܢܐ ܝܕܥܢ ܐܢ ܐܘܐ ܐܡܝܪܗ ܗܕܟܐ ܟܠ ܡܫܡܥ ܠܗ. ܗܡ ܡܢ ܐܘܦ ܥܕܢܐ ܫܩܝܠ ܠܝ ܡܢܗ ܒܐܘܪܚܐ ܕتليفون، ܐܡܝܪܝ ܒܬ ܐܬܚ ܥܕܢܐ ܗܕܟܐ، ܐܚܟܝ ܥܠܬܐ ܕܦܫܡܬܐ ܝܠܗ ܩܕ ܐܘܪܚܐ ܕܦܘܠܚܢܐ ܕܝܢ ܗܡܫܐ ܠܐ ܝܠܗ ܕܘܙ، ܠܐ ܝܠܗ ܡܘܪܝܙܬܐ، ܠܐ ܝܠܗ ܡܛܘܟܣܬܐ، ܟܠ ܚܕ ܩܐ ܓܢܗ ܦܠܚ، ܚܕ ܠܐ ܡܫܡܥ ܠܗܘ ܐܚܪܢܐ. ܐܘܦ ܚܕ ܠܐ ܐܬܐ ܠܗ ܩܕ ܐܙܠܚ ܗܘܐ ܟܣܠܗ ܘܐܕܝܘܡ ܗܘ ܐܢܫܐ ܗܘܐ ܠܗ ܡܝܬܐ ܘܠܐ ܝܘܚ ܡܨܝܐ ܠܬܘܫܘ ܡܛܚ. ܠܐܟܐ ܐܚܟܝ ܒܠܟܐ ܡܘܪܝܚܐ ܠܝ، ܐܚܟܝ ܐܢܐ ܟܣܠܝ ܪܒܐ ܐܢܢܩܝܬܐ ܝܠܗ ܩܕ ܗܕܟܐ ܩܢܘܢ̈ܐ ܩܕ ܡܪܫܝ ܠܝ، ܩܕ ܐܢܐ ܝܘܢ ܒܘܫ ܒܨܘܪܬܐ ܡܢ ܚܕ ܐܚܟܝ ܣܒܒ ܐܝܢ ܝܠܗ ܡܫܠܡܢܬܐ، ܐܢܐ ܐܘܐ ܡܢܕܝ ܠܐ ܩܒܠܢܗ. ܥܕܢܐ ܕܟܬܒܚ ܗܘܐ ܦܚܠܬܐ، ܥܕܢܐ ܕܟܬܒܚ ܗܘܐ دستور ܕܐܩܠܝܡܐ ܕܝܘܢ ܗܘܐ ܐܢܐ ܗܕܡܬܐ ܓܘܗ. ܐܝܬ ܗܘܐ ܠܢ ܚܕ مشكلة ܪܒܐ ܓܘܪܬܐ، ܐܝܢ ܕܝܗܘܐ مادة 2 ܡܢ دستور ܕعراق. مادة 2 ܡܢ دستور ܕعراق ܡܘܕܝ ܐܡܪܐ؟ ܟܐ ܐܡܪܐ ܟܠܗ قانون ܕعراق ܦܝܫܝ ܫܩܝܠܐ ܡܢ شريعة إسلامية. شريعة ܐܝ ܕܝܠܗ ܫܩܝܠܬܐ ܡܢ قرآن. ܐܘܐ ܡܢܕܝ ܦܠܫ ܠܗܘܢ ܦܪ̈ܝܫܐ ܠܐܟܐ ܐܢ ܕܝܢܐ ܐܝܟ ܕܐܡܪܚ علمانيين، ܐܢܫ̈ܐ ܦܬܝܚ̈ܐ، ܘܐܢ ܐܚܪ̈ܢܐ ܕܝܗܘܐ ܡܢ ܚܕ ܒܠܐ ܐܚܪܬܐ، ܡܢ ܓܒ̈ܐ ܬܘܕܝܬܢܝ̈ܐ، ܐܡܝܪܗܘܢ ܠܐ ܩܒܠܚ ܩܝܬܝܬܘܢ ܒܕܐܝܐ مادة ܓܪܓ ܐܝܟ ܕܝܠܗ ܓܘ دستور ܕعراق ܐܘܦ ܓܘ ܐܩܠܝܡܐ ܗܕܟܐ ܗܘܝܐ. ܣܙܓܪܬܐ ܕܝܢ ܠܕܐܘܐ ܡܢܕܝ ܡܘܕܝ ܝܠܗ؟ ܐܡܝܪܗܘܢ ܒܬ ܐܙܠܚ ܟܣ ܕܐܘܐ دكتور ܕܝܢ ܥܒܕܐ ܒܣ، ܡܘܕܝ ܐܡܪ ܐܚܢܝ ܪܙܝ ܝܘܚ. ܝܥܢܝ ܟܠܗ ܐܢ ܕܝܗܘܐ ܗܕܟ ܡܫܠܡܢ̈ܐ ܒܩܫܝܘܬܐ ܘܐܢ ܕܝܗܘܐ ܗܕܟ ܦܬܝܚ̈ܐ ܒܩܫܝܘܬܐ، ܟܠܗ ܐܡܝܪܗܘܢ ܡܘܕܝ ܐܡܪ ܪܙܝ ܝܘܚ ܐܒܗ. ܠܐܟܐ ܐܚܟܝ ܒܥܝܢ ܡܕܥܝܢ ܩܕ ܚܒܪܐ ܕܗܘ ܐܢܫܐ ܟܡܐ ܝܗܘܐ ܐܢܢܩܝܐ. ܐܚܟܝ ܐܘܦ ܚܕ ܠܐ ܥܒܝܕܐ ܗܝܟ ܡܢܕܝ. ܐܘܐ ܗܠܒܬ ܝܠܗ ܚܕ ܛܘܦܣܐ ܡܢ ܪܒܐ ܛܘܦܣ̈ܐ ܩܕ ܩܢܘܢܐ ܒܓܢܗ ܝܠܗ ܙܠܡܐ ܐܠܝ. ܘܐܢܐ ܐܝܓܗ ܕܝܘܢ ܛܠܒܐ ܡܢ ܐܢܫ̈ܐ ܩܕ ܐܡܪܚ ܦܘܫܘܢ ܠܐܟܐ، ܠܐ ܓܘܓܝܬܘܢ، ܐܕܝܘܡ ܐܢܫ̈ܐ ܠܐ ܝܢܐ ܣܢܝܩܐ ܐܚܟܝ ܐܡܪܚ ܠܐ ܓܘܓܝܬܘܢ. ܐܕܝܘܡ ܓܪܓ ܦܠܚܚ ܩܕ ܚܝܘܬܐ ܠܐܟܐ ܗܘܝܐ ܒܘܫ ܨܦܝܝ ܡܢ ܟܠܗ ܒܠܢ̈ܐ، ܚܡܝܬܐ ܗܘܝܐ ܒܘܫ ܨܦܝܝ، ܐܝܓܗ ܡܨܚ ܐܡܪܚ ܠܐ ܓܘܓܝܬܘܢ. ܗܐ، ܒܣ ܐܢ ܕܝܠܗ ܗܕܟܐ، ܣܢܝܩܐ ܝܢܐ ܐܢܝ ܚܣܝܪ̈ܘܬܐ ܕܗܡܫܐ ܟܠܫܝ ܩܕ ܡܛܝ ܙܕܩܝܗܝ ܐܢ ܕܝܠܗ ܟܬܝܒܬܐ ܓܘ ܢܡܘܣܐ ܕܐܬܪܐ. ܠܝܬ ܚܕ ܝܗܠܐ ܕܐܢܫ̈ܐ ܝܠܝܦ̈ܐ ܓܘ ܩܢܘܢܐ ܣܢܝܓܪ̈ܐ ܕܡܓܘܓܝ ܠܐܢܝ ܡܢܕܝܢ̈ܐ ܘܛܠܒܝ ܡܢ ܦܪܠܡܢ ܘܛܠܒܝ ܡܢ ܫܘܠܛܢܐ ܕܐܬܪܐ ܘܫܘܠܛܢܐ ܕܐܩܠܝܡܐ ܩܕ ܓܘܓܝ ܒܐܢܝ ܐܘܪ̈ܚܬܐ، ܝܥܢܝ ܣܢܝܩܬܐ ܝܠܗ ܕܐܢܫ̈ܐ ܗܡܫܐ ܟܠܫܝ ܩܕ ܡܛܝ ܠܢ ܙܕܩ̈ܐ ܒܨܘܪ̈ܐ. ܪܒܝ، ܐܢܫ̈ܐ ܝܠܝܦ̈ܐ، ܐܢܫ̈ܐ ܩܪܝܐ ܩܢܘܢܐ، ܐܢܝ ܩܠܐ ܕܝܗ ܡܛܐ ܗܠ ܚܕ ܡܬܚܐ، ܐܚܟܝ ܙܘܕܐ ܠܐ ܡܨܐ ܡܡܛܝ ܩܠܗ. ܩܠܐ ܕܟܠ ܚܕ ܡܠܬ ܟܐ ܡܡܛܐ ܠܗ ܗܕܡ̈ܐ ܕܦܪܠܡܢ، ܣܒܒ ܓܘ ܦܪܠܡܢ ܟܐ ܦܝܫܝ ܕܪܝܫܐ ܩܢܘܢ̈ܐ ܘܡܘ ܓܪܓ ܡܬܒ ܘܡܘ ܓܪܓ ܫܩܠ. ܐܚܟܝ ܐܚܢܝ ܠܐܟܐ ܒܥܝܢ ܐܡܪܢ ܩܕ ܠܝܬܢ ܗܘ ܝܣܘܪܐ ܒܝܠܢ ܐܚܢܝ ܡܐܟ ܩܢܘܢܝ̈ܐ ܘܒܝܠ ܕܗܕܡ̈ܐ ܕܦܪܠܡܢ. ܒܠܟܐ ܐܬܝܐ ܝܢܐ ܗܕܡ̈ܐ ܕܦܪܠܡܢ ܐܪܒܥܐ ܫܢ̈ܐ ܘܚܝܫܐ ܘܐܚܢܝ ܒܚܕ ܬܠܝܦܘܢ ܠܐ ܝܢܐ ܗܘܡܙܡܐ ܡܢ ܐܘܦ ܚܕ ܡܢܢ. ܠܐܟܐ ܚܣܪܚ، ܟܠܢܐܝܬ ܚܣܪܚ، ܐܝܟ ܐܘܡܬܐ ܚܣܪܚ، ܐܝܟ ܬܘܕܝܬܐ ܚܣܪܚ، ܣܒܒ ܠܐ ܝܢܐ ܗܘܝܐ ܗܝ ܫܩܠܬܐ ܝܗܒܠܬܐ ܒܚܕ ܚܘܒܐ، ܒܚܕ ܐܘܪܚܐ ܒܣܝܡܬܐ، ܩܕ ܝܥܢܝ ܒܚܘܬܡܐ ܐܚܢܝ ܟܠܢ ܒܥܝܚ ܗܘܐ وضع ܒܘܫ ܨܦܝܝ. ܐܚܟܝ ܝܥܢܝ ܠܐ ܝܠܗ ܒܪܝܐ ܗܘ ܡܢܕܝ. ܡܦܫܡܢܬܐ ܓܘܪܬܐ ܝܠܗ ܕܝܠܗ ܗܕܟܐ. ܡܠܦܢܬܐ ܝܩܝܪܬܐ، ܡܘܕܝ ܝܗܘܐ ܢܝܫܘܟܘܢ ܡܢ ܟܬܒܬܐ ܕܐܗܐ ܟܬܒܐ؟ ܗܠܒܬ ܪܒܐ ܢܝܫ̈ܐ ܐܝܬ ܗܘܐ ܠܝ ܡܢ ܟܬܒܬܐ ܕܐܘܐ ܟܬܒܐ. ܚܕ ܡܢ ܕܐܢܝ ܢܝܫ̈ܐ ܕܐܝܬ ܗܘܐ ܠܝ ܒܥܝܢ ܗܘܐ ܐܡܪܢ ܩܐ ܒܢܝ̈ ܡܠܬܢ ܦܪܝܫܐܝܬ ܩܕ ܐܚܟܝ ܠܐ ܝܘܚ ܐܚܢܝ ܠܐܟܐ ܓܘ ܐܬܪܐ ܕܥܝܪܩ ܩܕ ܐܝܬܠܢ ܥܣܩܘܬ̈ܐ ܡܢ majority. ܟܠ ܐܬܪ̈ܘܬܐ ܕܕܘܢܝܐ ܐܝܓܗ ܕܗܘܐ ܓܘܗ minorities، ܝܢ ܡܨܝܢ ܐܡܪܢ ܣܗܡܐ ܙܘܕܐ، ܡܪ ܐܡܪܚ ܠܐ ܟܠܗ. ܟܐ ܗܘܐ ܪܒܐ ܡܢ ܕܐܢܝ ܡܢܕܝܢ̈ܐ ܕܚܙܝܐ ܐܚܢܝ ܐܕܝܘܡ. ܐܝܬܢ ܐܬܪ̈ܘܬܐ ܗܠܐ ܒܘܫ ܚܪܒܐ ܝܢܐ ܡܢܢ ܒܪܒܐ ܡܢܕܝܢ̈ܐ. ܚܕ message ܐܚܪܬܐ ܒܥܝܢ ܗܘܐ ܡܡܛܢ ܩܐ minorities ܕܝܢܐ ܓܘ ܥܝܪܩ. ܒܥܝܢ ܗܘܐ ܐܡܪܢ ܐܢܐ ܐܝܓܗ ܕܟܬܒܢ ܠܐ ܐܚܟܝ ܟܬܒܢ ܒܘܬ ܓܢܝ. ܐܢܐ ܒܟܬܒܢ ܒܘܬ ܟܠܢ، ܣܒܒ ܟܠܢ ܝܘܚ ܩܘܪܒܐ ܠܐܘܕܠܐ. ܣܒܒ ܗܘ ܡܢܕܝ ܕܡܡܪܝ ܠܝ ܐܢܐ ܡܡܪܝ ܠܘܟ ܐܘܦ ܐܢܬ. ܦܬܝܡܘܢ، ܝܥܢܝ، ܚܕ ܗܡܙܡ ܒܣ ܕܗܘ ܐܚܪܢܐ ܒܚܕ ܚܘܒܐ، ܒܚܕ ܒܣܝܡܘܬܐ. ܩܡܘ؟ ܣܒܒ ܐܚܢܝ ܡܘܕܠܐ ܝܘܚ ܚܝܠܐ، ܐܝܓܗ ܕܟܠܚ ܡܩܒܠܬ majority ܝܘܚ ܚܝܠܐ. ܠܐ ܝܠܗ ܡܚܕܐ ܕܟܠܝܢ ܐܢܐ ܠܚܘܕܝ ܘܝܙܝܕܝ ܠܚܘܕܗ ܘܬܘܪܟܡܢ ܠܚܘܕܗ، ܠܐ. ܚܕ ܡܢܗ ܐܚܪܬܐ ܝܗܘܐ ܥܒܝܕܬܢ ܒܣ ܕܫܡܐ ܕܝܢ ܓܘ دستور ܕܥܝܪܩ ܕܐܝܓܗ ܕܝܠܗ ܒܐܡܪܐ، ܝܥܢܝ minorities ܓܘ ܥܝܪܩ ܝܢܐ تركمان وكلدان وآشوريين. ܝܠܗ ܚܫܒܘܢܝ تركمان ܡܐܟ كلدان ܡܐܟ آشوريين، ܟܠܢ ܐܝܬ ܒܝܢܬܢ واو ܝܢ and. ܦܪܫܢ ܝܠܗ. ܐܘܐ ܦܪܫܘܢܝܐ ܝܠܗ ܚܕ ܡܢܕܝ ܪܒܐ ܡܡܪܥܢܐ. ܝܥܢܝ ܝܠܗ ܢܝܫܐ ܐܝܟ ܕܝܠܗ ܦܪܫܐ ܠܢ ܐܝܟ ܐܬܘܪ̈ܝܐ ܘܟܠܕܝ̈ܐ. ܗܐ، ܪܒܐ ܕܘܙ. ܐܝܓܗ ܕܝܠܗ ܦܪܫܐ ܡܐܟ ܐܬܘܪ̈ܝܐ ܘܟܠܕܝ̈ܐ، ܐܝܓܗ ܕܝܠܗ ܥܒܕ، ܐܢܐ ܥܡ ܟܠ ܐܝܩܪܝ ܩܐ ܬܘܪܟܡܢ ܗܠܒܬ. ܐܚܟܝ ܐܢܐ ܦܪܝܫܬܢ ܡܢ ܬܘܪܟܡܢ ܒܠܫܢܐ، ܒܬܘܕܝܬܐ، ܒܬܫܥܝܬܐ، ܗܝܟ ܡܢܕܝ ܠܝܬܢ ܐܣܪܝ ܒܗ، ܐܠܐ ܗܝ جنسية عراقية ܕܐܝܬܠܢ ܬܘܪܢ. ܦܐ ܠܐܟܐ ܝܠܗ، ܝܥܢܝ ܗܠܒܬ ܚܕ ܙܒܘܢܘܬܐ ܩܐܠܢ. ܦܐ ܐܡܪܢ ܠܐܟܐ ܩܕ ܐܘܐ ܡܢܕܝ ܐܦܢ ܕܝܠܗ ܓܘ دستور ܗܕܟܐ، ܐܚܟܝ ܗܕܟܐ ܓܪܓ ܓܪܒܚ ܩܕ ܐܘܐ دستور ܠܐ ܦܐܫ ܫܚܠܦܐ ܐܝܐ مادة ܓܘܗ. ܐܝ ܬܪܝ ܓܪܓ ܐܚܢܝ ܠܐ ܪܓܫܚ ܠܗ ܪܓܫܬܐ. ܐܡܪ ܟܠܗ ܩܘܪܕܝܐ ܐܝܓܗ ܕܝܢܐ ܒܥܝܐ ܐܘܐ دستور ܠܐ ܝܢܐ ܒܓܘܓܐ ܐܒܗ. ܥܪܒܝܐ ܐܝܓܗ ܕܝܠܗ ܒܥܝܐ، ܕܝܠܗ ܚܙܝܐ مصلحة ܕܝܗ ܠܐ ܝܠܗ ܓܘܗ، ܠܐ ܝܠܗ ܓܘܓܐ ܐܒܗ. ܐܚܢܝ ܐܝܐ مادة ܕܝܠܗ ܓܘܗ ܡܪ ܠܐ ܓܘܓܚ ܐܒܗ. ܣܒܒ ܠܐ ܝܠܗ ܕܘܙ، ܣܒܒ ܐܚܢܝ ܟܠ ܚܕ ܐܢ ܦܝܫܠܗ ܒܚܘܕܗ ܠܐܟܐ ܡܢܝܢܐ ܒܘܫ ܒܨܪܐ ܝܠܗ، ܢܒܝܠܘܬܐ ܗܘܝܐ ܝܠܗ، ܘܩܡ ܫܟܠܢ ܩܡ ܐܚܪܢܐ ܗܘܝܐ ܝܠܗ ܚܕ ܫܟܠܐ ܠܐ ܣܘܕܢܐ، ܝܥܢܝ، ܗܠܒܬ ܐܝܐ ܕܦܪܫܬܐ ܒܝܠ ܟܠܕܝܐ ܘܣܘܪܝܝܐ ܘܐܬܘܪܝܐ ܘܐܪܡܢܝܐ، ܪܒܐ ܥܒܕܝ ܠܗ استغلال ܡܢ ܓܒܐ ܕmajority، ܗܡܫܐ ܟܐ ܡܬܚܪܝ. ܗܐ، ܗܠܒܬ. ܩܡ ܗܕܟ ܐܚܢܝ ܓܪܓ ܒܘܫ ܗܘܚ ܗܫܝܪ، ܒܘܫ ܦܠܚܚ ܡܘܕܠܐ ܝܥܢܝ. ܪܒܐ ܨܦܝܝ ܡܠܦܢܬܢ ܝܩܝܪܬܐ، ܕܘܠܗ ܚܕ ܡܕܥܢܘܬܐ ܒܘܬ ܟܬܒܐ ܘܢܝܫܘܟܘܢ ܡܘܕܝ ܗܘܐ. ܒܘܩܪܐ ܕܒܐܬܝܐ ܝܠܗ، ܩܡܘܕܝ ܟܬܒ ܠܟܝ ܒܘܬ ܚܣܝܪܘܬܐ ܝܢ minorities، ܘܠܐ ܒܘܬ ܥܡܐ ܫܪܫܝܐ، indigenous people، ܟܕ ܐܚܢܢ ܘܚܕܟܡܐ ܡܢ ܕܐܢܝ ܚܣܝܪܘܬܐ ܕܠܐܟܐ ܟܕ ܝܢܐ ܥܡܐ ܫܪܫܝܐ ܕܥܝܪܩ. ܗܠܒܬ، ܙܕܩܢ ܐܝܟ ܚܕ ܥܡܐ ܫܪܫܝܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ، ܗܪ ܩܡ ܗܕܟ ܦܪܝܫܬܐ ܝܢܐ ܡܐܟ ܚܕ title ܩܐ ܚܕ ܝܠܘܦܬܐ ܕܝܠܗ ܟܣܠܝ ܗܕܝܐ ܝܘܡܐ ܕܚܕܒܫܒܐ ܒܚܝܠܐ ܕܐܠܗܐ ܒܥܒܕܐ ܒܫܩܠܐ PhD ܒܘܬ ܕܐܘܐ ܡܢܕܝ. ܙܕܩܐ ܕܥܡܐ ܫܪܫܝܐ ܓܘ مواثيق ܬܒܝܠܝܐ ܝܥܢܝ. ܐܚܟܝ ܐܢܐ ܩܡܘ ܠܐ ܥܒܕ ܠܝ ܒܣ، ܩܡܘ ܡܐܟ minorities ܥܒܝܕܐ ܠܝ ܒܣ؟ ܣܒܒ ܓܘ دستور ܕعراق ܠܝܬܢ ܚܕ ܡܢܕܝ ܫܡܗ ܥܡܐ ܫܪܫܝܐ، ܠܐ ܝܠܗ ܐܬܝܐ ܚܕ ܩܕ ܗܘܝ ܠܗ ܙܕܩܐ، ܝܢ ܐܝܢܝ ܝܠܗ ܥܡܐ ܫܪܫܝܐ. ܠܐ ܝܠܗ ܟܬܝܒܐ ܗܝܟ ܓܘ ܢܡܘܣܐ ܕܐܬܪܐ. ܐܝܓܗ ܕܝܢܐ ܥܒܝܕܐ ܒܣܢ، ܗܘܡܙܡܐ ܝܢܐ ܒܣܢ، ܐܡܝܪܐ ܝܢܐ مكونات. مكونات ܝܠܗ ܦܪܝܫܬܐ ܡܢ أقليات. مكونات ܝܠܗ ܒܚܫܒܢ ܚܒܝܫܬܐ ܒܬ ܗܘܝܐ ܒܘܬ ܣܘܪܝܬ ܪܒܝ. ܝܢ ܥܡܐ، ܠܐ ܝܕܥܢ ܒܠܐ ܡܘܕܝ ܝܥܢܝ ܡܢ ܡܘܕܝ ܝܠܗ ܛܪܝܣܐ، ܐܘܐ ܥܡܐ ܥܝܪܩܝܐ ܛܪܝܣܐ ܝܠܗ ܡܢ ܚܕܟܡܐ. ܐܝܓܗ ܕܝܘܚ ܒܐܡܪܐ مكونات، ܗܠܒܬ ܠܐܟܐ ܐܘܐ ܝܠܗ ܚܕ ܚܒܪܐ ܦܘܠܝܛܝܩܝܐ، ܠܐ ܝܠܗ ܚܕ ܚܒܪܐ ܩܢܘܢܝܐ. ܝܥܢܝ ܐܢܐ ܐܢ ܒܥܝܢ ܙܕܩܐ، ܓܪܓ ܡܦܠܚܢ ܚܒܪܐ ܩܢܘܢܝܐ. ܘܒܚܫܒܢ ܥܠܬܐ ܕܡܦܠܚܬܐ ܕܐܘܐ ܚܒܪܐ ܝܗܘܐ ܩܕ ܐܢ ܕܝܗܘܐ ܟܬܝܒܐ دستور ܕعراق ܣܗܡܐ ܙܘܕܐ ܡܢܗ ܠܐ ܝܗܘܐ ܩܢܘܢܝܐ. ܡܐܟ ܕܐܝܬܢ ܓܘ media ܩܕ ܐܚܟܝ ܚܕ ܡܢܗ ܝܗܘܐ قانون دستوري ܐܝܬ ܗܘܐ ܠܗ دكتوراه ܓܘܗ، ܐܢ ܐܚܪܢܐ ܝܗܘܐ ܦܘܠܝܛܝܩܝܐ. ܩܡ ܗܕܟ ܡܘܦܠܚܐ ܝܢܐ ܐܘܐ ܚܒܪܐ. ܐܢܐ ܠܐ ܝܘܢ ܡܦܠܚܬܐ ܕܐܘܐ ܚܒܪܐ. ܐܢܐ ܥܕܢܐ ܕܒܥܝܢ ܛܠܒܢ ܙܕܩܝ ܓܪܓ ܛܥܝܢ ܚܕ ܐܘܪܚܐ ܩܢܘܢܝܬܐ. ܣܒܒ ܐܢܐ ܠܐ ܝܘܢ ܚܫܐ ܦܠܫܐ ܒܐܘܪܚܐ ܦܘܠܝܛܝܩܝܬܐ. ܗܘ ܡܢܕܝ ܠܐ ܡܨܝܢ ܥܒܕܢܗ، ܡܢܝܢܐ ܕܝܝ ܝܠܗ ܙܥܘܪܐ. ܛܠܒܢ ܒܐܘܪܚܐ ܩܢܘܢܝܬܐ ܓܪܓ ܡܬܚܪܢ ܫܡܝ ܐܝܟ ܕܝܠܗ ܓܘ مواثيق ܕUN ܡܐܟ ܕܡܘܬܚܪܝ. ܐܘܢ ܕܝܠܗ minorities. Minorities ܗܠܒܬ ܐܢܐ ܟܣܠܝ ܠܐ ܝܠܗ ܚܕ ܨܘܪܬܐ، ܠܐ ܝܠܗ ܚܕ ܡܒܨܪܬܐ، ܠܐ ܝܠܗ ܚܕ ܚܒܪܐ ܡܣܩܕܢܐ. ܓܪܓ ܟܠܢ ܝܕܥܚ ܩܕ ܝܠܗ ܚܕ ܚܒܪܐ، ܐܝܓܗ ܕܝܢܐ ܐܡܝܪܝ minorities ܒܥܝܢܐ ܩܕ ܚܡܝ ܠܝ ܒܘܫ ܙܘܕܐ. ܝܥܢܝ ܐܢܐ ܐܕܝܘܡ ܐܝܬ ܠܝ ܙܕܩܐ ܡܐܟ ܕܟܠ ܚܕ ܥܝܪܩܝܐ ܐܝܬ، ܘܥܠܠ ܡܢ ܗܕܐ ܐܝܬ ܠܝ ܙܕܩܐ ܐܚܪܢܐ ܣܒܒ ܝܠܗ ܡܢܝܢܝ ܙܥܘܪܐ، ܣܒܒ ܝܘܢ ܚܕ ܚܣܝܪܘܬܐ ܓܘ ܐܬܪܐ ܕعراق. ܐܢ ܗܘܐ ܐܡܝܪܐ ܫܡܢ ܐܢܫ̈ܐ ܫܪ̈ܫܝܐ، indigenous people، ܐܘ ܚܕ ܡܢܕܝ ܪܒܐ ܡܚܡܠܢܐ ܝܗܘܐ، ܪܒܐ ܡܪܡܢ ܕܪܝܫܐ ܝܗܘܐ، ܘܙܕܩܐ ܒܘܫ ܒܗܘܝ ܗܘܐ ܠܝ. ܝܥܢܝ ܚܘܫܒܚ ܦܠܛܐ ܒܬ ܗܘܝ ܒܘܫ ܨܦܝܝ. ܦܠܛܐ ܪܒܐ ܦܐܝܐ ܒܘܫ ܨܦܝܝ. ܟܬܝܒܬܐ ܓܘ ܢܡܘܣܐ ܕܥܝܪܩ. 100 ܓܘ 100 ܪܒܝ، ܡܐܟ ܕܝܢܐ ܦܠܝܛܐ وثائق ܡܢ UN، ܐܝܓܗ ܕܝܠܗ ܝܗܒܠܗ ܙܕܩ̈ܐ ܩܐ minorities، ܝܢܐ ܚܕ ܦܨܠܐ، ܘܐܝܓܗ ܕܝܢܐ ܝܗܒܠܗ ܩܐ indigenous people، ܝܢܐ ܚܕ ܦܨܠܐ ܐܚܪܢܐ ܦܪܝܫܐ. ܩܡ ܗܕܟ، ܝܥܢܝ ܐܢܐ ܪܒܐ ܒܚܕܝܢ ܗܘܐ ܐܢ ܗܘܐ ܐܘ ܡܢܕܝ، ܐܚܟܝ ܠܝܬܢ. ܝܥܢܝ ܘܐܢܐ ܝܘܢ ܚܕ ܪܒܝܬܐ ܕܩܢܘܢܐ، ܥܕܢܐ ܕܥܒܕܢ ܒܣ ܕܩܢܘܢܐ ܓܪܓ ܡܣܝܡܢ ܒܠܐ ܡܘܕܝ ܝܠܗ ܐܬܝܐ ܓܘ ܕܣܬܘܪ ܕܐܬܪܐ، ܓܘ ܢܡܘܣܐ ܕܐܬܪܐ، ܘܗܕܟ ܥܒܕܢ ܒܣ. ܗܠܒܬ ܒܣܢܕܐ ܕܟܬܒܝܬ̈ܐ ܠܚܕ ܡܢܕܝ. ܗܐ، ܓܪܓ. ܗܕܟܐ ܠܐ ܗܘܐ ܠܟ ܬܚܘܝܬ̈ܐ، ܠܐ ܗܘܐ ܠܟ ܗܕܟ ܝܠܗ. ܠܐܟܐ ܐܢܐ ܐܘܦܢ ܕܝܠܗ ܕܣܬܘܪ ܕܥܝܪܩ ܠܝܬܢ ܓܘܗ ܐܘܐ ܚܒܪܐ، ܐܚܟܝ ܠܐ ܝܠܗ ܡܥܢܝܐ ܩܕ ܫܬܩܚ، ܠܐ ܝܠܗ ܡܥܢܝܐ ܩܕ ܦܪܩ ܠܗ. ܐܚܢܝ ܐܝܬܢ ܐܘܪ̈ܚܬܐ ܪܒܐ ܩܕ ܡܨܚ ܫܩܠܚ ܠܗ ܐܘܐ ܕܐܡܪܚ ܠܗ اعتراف ܒܝܢ ܩܕ ܝܘܚ ܐܚܢܝ، ܝܢ ܐܢ ܐܝܬܢ ܚܕ ܥܡܐ ܐܚܪܢܐ ܡܢܢ ܗܠܒܬ ܠܐܟܐ. ܣܢܝܩܐ ܝܘܚ ܠܚܕܟܡܐ ܡܕܥܢܘܬܐ ܩܕ ܝܢܐ، ܝܥܢܝ ܚܕ ܡܢܕܝ ܫܩܝܠܐ ܡܢ ܬܫܥܝܬܐ. ܩܕ ܕܐܟܝ ܐܚܢܝ ܝܘܚ ܥܡܐ ܫܪܫܝܐ. ܣܒܒ UN ܐܝܓܗ ܕܝܠܗ ܡܕܟܘܪܐ، ܡܕܟܘܪܐ ܝܠܗ ܚܕܟܡܐ ܢܘܩܙ̈ܐ، ܚܕ، ܬܪܝ، ܬܠܬܐ، ܐܢ ܐܝܬܢ ܓܘ ܚܕ ܡܠܬ، ܐܢܝ ܝܢܐ ܥܡܐ ܫܪܫܝܐ. ܡܕܥܢܘܬܐ ܣܢܝܕܐ ܠܬܚܘܝܬܐ ܬܫܥܝܬܢܝܐ. ܐܝܓܗ، ܝܥܢܝ ܐܢܐ ܗܡܫܐ ܐܡܪܢ ܓܪܓ ܦܠܚܚ ܠܕܐܘܐ ܡܢܕܝ، ܘܓܘܪܒ ܗܘܐ ܠܢ ܦܠܚܚ ܒܐܘܪܚܐ ܕܚܕ organization، ܬܠܬܐ ܝܘܡܢ̈ܐ ܐܢܐ ܗܘܐ ܠܝ ܬܡܐ ܒܣ ܥܒܕܐ explain ܩܐ ܕܐܢܝ ܕܝܗܘܘ ܡܫܘܪܟܐ. ܩܕ ܐܢ ܐܡܪܝ ܠܢ minorities ܡܘ ܒܩܢܚ، ܘܐܢ ܐܡܪܝ ܠܢ indigenous people ܡܘ ܒܩܢܚ. ܩܕ ܐܚܟܝ ܐܢܝ ܗܡܢܝ ܗܘܘ ܒܕܐܝܐ ܬܚܡܢܬܐ، ܘܟܠܗ ܫܟܝܪܐ ܐܠܗܐ ܗܘܝܡܢ ܠܗܘܢ ܘܦܘܪܡܝ ܠܗܘܢ ܕܐܟܝ ܝܠܗ ܐܘܪܚܐ ܕܩܢܘܢ ܒܘܬ ܕܐܘܐ ܡܢܕܝ. ܘܒܥܝܚ ܗܘܐ ܟܬܒܚ ܗܘܐ ܚܕ ܡܢܕܝ، ܝܥܢܝ ܡܚܫܪܝܬܐ، ܐܚܟܝ ܠܐ ܕܝܠܢ ܩܐ ܕܐܢܝ ܝܗܒܚ ܠܗ. ܠܐܟܐ ܐܝܐ ܡܐܟ ܕܐܡܝܪܝ ܐܝ ܚܕ ܫܘܚܠܦܐ ܐܝܓܗ ܕܗܘܐ ܓܘ ܩܢܘܢܐ ܕܐܬܪܐ ܓܪܓ ܒܐܘܪܚܐ ܕܗܕܡ̈ܐ ܕܦܪܠܡܢ ܗܘܐ. ܓܪܓ ܐܢܝ ܗܘܐ ܗܙܪ ܩܐ ܫܩܠܬܐ ܕܗܕܟܐ ܡܢܕܝ ܘܩܐ ܦܪܣܬܐ ܓܘ ܦܪܠܡܢ. ܝܥܢܝ ܐܢܐ ܝܕܥܢ ܩܕ ܡܪܬܐ ܕܐܘܐ ܡܢܕܝ ܠܐ ܝܠܗ ܣܢܝܐ، ܠܐ ܝܠܗ ܚܕ ܡܢܕܝ ܩܕ ܐܝܓܗ ܕܐܡܪܝ ܠܗ ܐܡܪܝ ܗܐ ܦܩܕܘܢ ܘܩܒܝܠܚ ܠܗ. ܒܠܟܐ ܐܝܬ ܦܠܫ̈ܐ، ܒܠܟܐ ܐܝܬ ܡܣܩܕܬܐ، ܒܠܟܐ، ܐܚܟܝ ܓܪܓ ܓܪܒܚ. ܝܥܢܝ ܠܐ ܗܘܝܐ ܠܐ ܗܡܙܡܚ ܣܒܒ ܝܕܥܚ ܠܐ ܩܒܠܝ، ܠܐ، ܓܪܓ ܓܪܒܚ 100 ܓܘ 100. ܝܥܢܝ ܗܠ ܗܕܝܐ ܐܦ ܚܕ ܡܢ ܕܐܢܝ ܕܝܢܐ ܓܘ ܦܪܠܡܢ ܐܢ ܗܘܐ ܓܘ ܐܩܠܝܡܐ ܝܢ ܓܘ ܐܬܪܐ، ܐܝܟ ܥܝܪܩ، ܫܘܠܛܢܐ ܕܥܝܪܩ، ܠܐ ܝܠܗ ܫܩܝܠܐ ܐܗܐ ܦܣܘܥܬܐ ܩܕ ܛܠܒ ܒܙܕܩܐ ܕܥܡܐ ܫܪܫܝܐ؟ ܗܠ ܗܕܝܐ ܐܢܐ ܠܐ ܝܘܢ ܫܡܝܥܬܐ ܚܕ ܒܣܡܐ ܕܓܢܝ ܩܕ ܐܘܦ ܚܕ ܡܢܗ ܫܩܝܠܐ ܝܠܗ ܐܗܐ ܦܣܘܥܬܐ. ܝܥܢܝ ܠܐ ܡܢ ܓܘ ܐܬܘܪ̈ܝܐ ܘܠܐ ܡܢ ܓܘ ܕܐܢܝ ܥܡܡ̈ܐ ܐܚܪ̈ܢܐ ܕܓܘ ܥܝܪܩ ܕܝܢܐ ܐܦ ܐܢܝ ܡܚܘܓܒܢ ܥܡܐ ܫܪܫܝܐ؟ ܠܐܟܐ ܪܒܝ ܓܪܓ ܝܕܥܚ ܚܕ ܡܢܕܝ ܩܕ ܠܐܟܐ ܓܘ ܐܩܠܝܡܐ ܐܝܬܠܢ 11 برلمانيين، ܝܐܡܪܚ ܕكوتا، 11 كرسي ܕكوتا. ܐܫܬܐ ܡܢܗ ܝܢܐ ܩܐ ܟܪ̈ܣܛܝܢܐ، ܚܡܫܐ ܩܐ ܕܐܡܪܝ ܠܗܘܢ ܟܠܕܢܝ، ܣܘܪܝܢܝ، ܐܫܘܪܝ، ܡܐܟ ܕܝܠܗ ܐܬܝܬܐ ܓܘ ܩܢܘܢܐ. ܚܕ ܡܢܗ ܝܠܗ ܩܐ ܐܪ̈ܡܢܝܐ، ܚܡܫܐ ܝܢܐ ܩܐ ܬܘܪܟܡܢ. ܝܥܢܝ ܡܨܚ ܐܡܪܚ ܩܕ ܐܢ ܕܝ ܚܫܒܝ ܠܗ ܓܢܗ ܥܡܐ ܫܪܫܝܐ ܝܘܚ ܐܚܟܝ ܐܚܢܝ، ܝܥܢܝ ܕܝܕܥ ܠܗ ܓܢܗ ܡܐܟ ܥܡܐ ܫܪܫܝܐ. ܓܘ ܒܓܕܕ ܐܚܢܝ ܐܝܬܠܢ ܚܡܫܐ كرسي، ܐܚܟܝ ܐܚܪ̈ܢܐ ܐܢ ܝܢܐ ܨܒܝ ܐܡܢܕܐܝܐ ܚܫܒܝ ܠܗ ܓܢܗ ܥܡܐ ܫܪܫܝܐ ܐܝܬܠܗܘܢ ܐܚܟܝ ܚܕ كرسي. ܝܙܝܕܝܐ ܐܝܬܠܗܘܢ ܐܚܟܝ ܚܕ كرسي. ܙܚܡܬ ܝܠܗ ܐܢܬ ܗܘܝ ܠܘܟ ܚܕ كرسي ܘܒܢܘܫܘܟ ܩܝܡܬ ܓܘ 329 ܐܢܫ̈ܐ ܛܠܒܬ ܠܗ ܐܘܐ ܡܢܕܝ. ܒܣ ܐܢ ܡܚܝܕܝ ܡܚܕܕܐ، ܒܣ ܐܢ ܡܚܝܕܝ ܡܚܕܕܐ، ܝܥܢܝ ܐܢ ܗܪ ܐܢ ܚܡܫܐ ܕܝܢ ܡܚܝܕܝ ܘܐܫܬܐ ܕܠܐܟܐ ܡܚܝܕܝ، ܠܐܟܐ ܫܚܠܘܦܐ ܝܠܗ، ܗܠܒܬ ܚܕ balance ܗܘܝܐ ܝܠܗ ܒܚܕ ܐܘܪܚܐ ܐܚܪܬܐ. ܝܥܢܝ ܠܚܕ ܡܢܕܝ ܠܐܟܐ ܡܦܫܡܢܬܐ ܝܠܗ ܓܘ ܕܐܢܝ ܐܬܪ̈ܘܬܐ ܕܡܕܢܚܐ ܘܐܦ ܓܘ ܥܝܪܩ ܘܐܦ ܓܘ ܐܩܠܝܡܐ، ܩܕ ܗܪ ܐܢܝ ܕܝܢܐ ܟܬܒܐ ܠܢ ܩܢܘܢܐ ܫܡܛܐ ܝܢܐ ܠܩܢܘܢ، ܠܐ ܝܢܐ ܒܓܘܓܐ ܒܐܢܝ ܩܢܘܢ̈ܐ. ܘܐܝܐ ܚܕܐ ܡܠܦܢܬܐ ܕܩܢܘܢܐ ܘܗܡܫܐ ܒܟܬܒܘܬ ܘܒܛܠܒܘܬ ܙܕܩܐ، ܡܒܝܘܢܐ ܝܠܗ ܡܢ ܚܕ ܕܝܠܗ ܒܨܚܝܐ ܕܪܩܘܒܠ ܕܢܗܪܐ، ܢܗܪܐ، ܡܐܝܟܐ ܕܐܟܝ ܡܨܠܝܐ ܡܝ̈ܐ ܕܪܩܘܒܠ ܨܠܝܬܐ ܕܡܝ̈ܐ ܕܢܗܪܐ. ܐܝܓܗ ܕܐܟܝ ܕܡܨܝܐ، ܡܘܕܝ ܝܠܗ ܘܠܐ ܠܟ ܐܗܐ ܣܒܪܐ، ܐܗܐ ܚܝܠܐ ܕܡܨܝܐ، ܣܒܒ ܐܢܫܐ ܚܕ ܫܢܬܐ ܬܪܝ ܬܠܬܐ ܚܕ ܓܗܐ ܬܪܝ ܓܗ̈ܐ ܒܣܩܕܐ ܝܠܗ، ܒܟܚܐ ܐܢܫܐ ܒܕ ܐܡܪ ܒܣ ܗܠ ܠܐܟܐ. ܡܘܕܝ ܝܠܗ ܘܠܐ ܠܟ ܗܘ ܚܝܠܐ ܩܕ ܡܨܝܬ ܬܡܡܬ ܓܘܓܐ ܕܒܐܝܐ ܐܘܪܚܐ؟ ܠܐܟܐ ܒܟܪܝܘܬܐ ܡܕܟܪܢ ܚܕ ܩܨܬ ܕܝܠܗ ܗܘܝܬܐ ܡܢܝ ܩܕ ܝܕܥܬ ܐܢܐ ܣܒܪܐ ܡܐܝܟܐ ܫܩܠܢ. ܥܕܢܐ ܕܝܦܝ ܠܗܘܢ ܩܘܪܕܝܐ ܩܕ ܦܝܫܝ ܐܬܪܐ. ܫܢܬܐ 2017 ܝܗܘܐ. ܣܗܡܐ ܙܘܕܐ ܡܢ ܐܘܦܢ ܒܢܝ̈ ܡܠܬܢ ܐܢ ܕܝܢܐ ܠܐܟܐ ܗܘܐ ܠܗܘܢ، ܝܥܢܝ، ܗܘܡܢ ܠܗܘܢ ܩܕ ܦܝܫܝ ܐܬܪܐ ܘܩܒܝܠ ܠܗܘܢ ܒܕܐܘܐ ܡܢܕܝ ܘܓܘܓ ܠܗ. ܐܢܐ ܟܬܝܒܝ ܓܘ ܥܢܟܒܐ ܟܘܡ ܚܕ مقال، ܟܬܝܒܝ ܩܕ ܠܐ ܝܘܚ ܡܢ ܕܐܘܐ ܡܢܕܝ ܐܚܢܝ. ܐܚܢܝ ܠܐ ܟܠܚ ܕܪܩܘܒܠ ܐܘܦ ܚܕ ܩܕ، ܝܥܢܝ، ܐܘܐ ܙܕܩܐ ܕܝܗ ܡܛܐ ܐܠܗ، ܣܒܒ ܝܠܗ ܚܕ ܡܢܕܝ ܐܬܝܐ ܓܘ charter ܕUN. ܠܐ ܡܨܚ ܐܡܪܚ ܠܐ، ܐܚܟܝ ܐܚܢܝ ܠܐܟܐ ܡܘ ܓܪܓ ܥܒܕܚ؟ ܓܪܓ ܛܥܝܚ ܒܬܪ ܙܕܩܐ ܕܓܢܢ، ܗܡ ܐܚܢܝ ܟܐ ܝܠܢ. ܐܝܟܐ ܒܛܠܩܚ؟ ܗܐ. ܡܘ ܐܝܬܢ، ܩܐ ܡܘܕܝ ܝܘܚ ܠܐ ܪܙܝ ܒܕܐܘܐ ܡܢܕܝ؟ ܟܬܝܒܝ ܚܕ ܡܢܕܝ ܒܠܟܐ ܩܫܝܐ، ܒܠܟܐ ܪܒܐ ܗܪ ܡܢ ܚܒܪ̈ܘܬܐ ܕܓܢܝ ܕܝ ܡܩܪܝ ܡܢܝ ܣܩܝܕܐ ܝܗܘܘ ܡܢܝ ܪܒܐ، ܝܥܢܝ، ܐܘܦ ܗܡܙܡܬܐ ܠܐ ܗܡܙܡܝ ܗܘܘ ܡܢܝ. ܐܚܟܝ ܐܢܐ ܓܪܓ ܐܡܪܢ ܗܘܐ، ܝܥܢܝ، ܫܪܪܐ ܝܗܘܐ ܘܐܝܐ ܝܗܘܐ ܩܨܬܐ ܕܐܘܡܬܐ، ܝܥܢܝ، ܠܝܬ ܓܘܗ ܗܝܟ ܡܢܕܝ ܐܚܪܢܐ، ܟܠ ܟܪܒ ܚܘܫ ܟܪܒ. ܚܕ ܝܘܡܐ ܕܘܢ ܡܩܪܘܝܐ ܓܘ كلية، ܩܡ ܐܬܝܐ ܠܝ ܚܕ ܬܠܝܦܘܢ، ܠܐ ܓܘܒ ܠܝ، ܡܩܪܘܝܐ ܝܘܢ ܗܘܐ. ܒܬܪ ܗܕܟ ܡܢܕܪܫ ܡܚܝ ܠܗ ܘܡܢܕܪܫ ܡܚܝ ܠܗ، ܓܗܐ ܬܠܬܐ ܫܩܝܠܐ ܠܝ. ܫܩܝܠܐ ܠܝ ܚܕ ܠܐܟܐ، ܗܠܒܬ ܝܠܗ ܚܕ قنصل ܕܚܕ ܐܬܪ̈ܘܬܐ ܠܐܟܐ، ܝܥܢܝ ܐܬܪ̈ܘܬܐ ܐܚܪ̈ܢܐ ܕܝܠܗ ܠܐܟܐ ܓܘ ܐܩܠܝܡܐ. ܐܝܬ ܠܗ قنصلية. ܐܡܝܪܗ ܐܚܟܝ ܒܥܝܢ ܚܙܢܟܝ، ܣܒܒ ܐܢܐ ܩܪܝܢ ܐܘܐ مقال ܕܟܬܝܒܬܐ، ܐܘܐ article، ܒܥܝܢ ܚܙܢܟܝ، ܗܡ ܕܪܫܚ ܒܣܐ. ܩܡ ܝܗܒܢ ܥܕܢܐ، ܗܠܒܬ ܗܘ ܒܥܝ ܗܘܐ ܗܝ ܥܕܢܬܐ ܐܙܠܢ ܐܢܐ، ܝܥܢܝ، ܐܡܝܪܝ ܠܐ، ܐܡܝܪܝ ܐܢܐ ܡܬܢ ܥܕܢܐ، ܝܥܢܝ، ܗܘ ܐܝܬ ܠܗ ܫܘܠܐ ܒܝ، ܐܢܐ ܡܬܢ ܥܕܢܐ. ܩܡ ܝܗܒܢ ܣܥܬ ܐܚܟܝ، ܐܡܝܪܝ ܒܬ ܐܬܝܢܘܟ ܠܬܡܐ القنصلية، ܚܫ ܠܝ. ܐܡܝܪܗ ܐܢܐ ܐܚܟܝ ܒܥܝܢ ܗܘܐ ܚܙܢ ܗܘܐ ܠܗ ܗܝ ܢܩܒܐ ܕܝܠܗ ܐܝܢ ܚܕ ܢܩܒܐ ܒܢܘܫܐ، ܘܐܝܬ ܡܪܐ ܐܢܐ ܠܐ ܝܘܢ ܡܢ ܟܘ ܓܒܐ، ܘܐܝܬ ܟܠܝܐ ܕܪܩܘܒܠ ܕܚܕ ܓܒܐ ܕܚܕ ܓܘܪܐ ܘܡܪܩܠܦܬ. ܐܡܝܪܗ ܚܝܠܟܝ ܡܐܝܟܐ ܝܠܗ؟ ܐܡܝܪܗ ܠܐ ܙܕܥܬ ܠܓܢܟܝ؟ ܐܡܝܪܝ ܠܐ، ܐܢܐ ܠܐ ܙܕܥܢ ܠܓܢܝ ܡܢ ܚܕ ܡܢܕܝ. ܐܚܟܝ ܣܒܒ ܐܢܐ ܝܘܢ ܕܘܙ. ܣܒܒ ܗܘ ܡܢܕܝ ܕܝܘܢ ܒܐܡܪܐ ܝܠܗ ܕܘܙ. ܗܘ ܡܢܕܝ ܕܝܘܢ ܒܐܡܪܐ، ܐܝܓܗ ܕܝܘܢ ܛܠܒܐ ܚܕ ܡܢܕܝ، ܐܝܓܗ ܕܝܘܢ ܒܐܡܪܐ ܐܘܐ ܡܢܕܝ ܠܐ ܩܒܠܚ ܠܗ، ܐܘܐ ܡܢܕܝ ܓܪܓ ܫܚܠܦ، ܝܘܢ ܣܢܕܐ ܠܩܢܘܢܐ. ܐܝܢܝ ܝܠܗ ܩܢܘܢܐ ܬܒܝܠܝܐ، ܐܝܢܝ ܝܠܗ ܢܡܘܣܐ ܕܐܬܪܐ، ܐܝܢܝ ܝܠܗ ܚܕ ܩܢܘܢܐ ܐܚܪܢܐ ܕܝܢܐ ܒܓܢܗ ܦܘܠܛܐ، ܐܚܟܝ ܠܐ ܝܢܐ ܓܘܓܐ ܐܒܗ. ܐܝܓܗ ܕܝܘܢ ܗܡܙܘܡܐ ܐܘܐ ܡܢܕܝ، ܐܢܝ ܡܪܐܬܝ ܐܡܪܝ ܩܐܠܝ ܠܐ ܕܘܙ. ܐܘܦ ܚܕ ܡܢܗ ܠܐ ܡܨܐ ܐܡܪ ܩܐܠܝ ܠܐ ܕܘܙ، ܣܒܒ ܐܢܝ ܝܕܥܝ ܦܪܡܐ ܝܢܐ ܪܒܐ ܨܦܝܝ ܒܘܬ ܕܐܢܐ ܩܢܘܢ̈ܐ. ܝܥܢܝ ܓܘ ܚܘܬܡܐ ܐܢܐ ܒܠܟܐ ܗܡܙܘܡܐ ܝܘܢ ܕܪܩܘܒܠ ܕܗܘ ܡܢܕܝ ܕܐܢܝ ܒܥܝ ܠܗ. ܐܚܟܝ ܐܢܐ ܘܐܢܝ ܝܘܚ ܓܘܓܐ ܒܚܕ ܐܘܪܚܐ، ܐܢܐ ܗܡܙܘܡܐ ܝܘܢ ܒܣ ܩܢܘܢܝ̈ܐ، ܐܢܫ̈ܐ ܩܢܘܢܝ̈ܐ ܡܢ ܓܒ̈ܐ ܐܚܪ̈ܢܐ ܕܩܘܪ̈ܕܝܐ ܝܢܐ، ܕܥܪ̈ܒܝܐ ܝܢܐ. ܟܐ ܦܪܡܝ ܠܝ ܪܒܐ ܨܦܝܝ. ܟܐ ܝܕܥܝ ܩܕ، ܝܥܢܝ ܐܢܐ ܛܠܒܐ ܝܘܢ ܚܕ ܡܢܕܝ ܕܝܠܗ ܕܘܙ ܘܕܝܠܗ ܗܩܘܬܝ ܕܛܠܒܢ. ܦܐ ܟܡܐ ܕܐܢܐ ܪܓܫܢ ܩܕ ܝܘܢ ܕܘܙ، ܦܐ ܐܢܐ ܪܒܐ ܚܝܠܢܬܐ ܝܘܢ. ܐܘܦܢ ܐܢܝ ܚܙܝ ܟܡܐ ܝܢܐ ܚܝܠܢ̈ܐ، ܐܝܢܐ ܚܫܒܢ ܓܢܝ ܡܚܟܝ ܕܐܢܝ ܚܝܠܢܬܐ. ܠܐܟܐ ܒܚܫܒܢ ܐܘܐ ܝܗܘܐ ܦܘܢܝܐ ܩܐ ܒܘܩܪܐ ܕܝܘܟ. ܝܥܢܝ ܐܢܫܐ ܐܝܓܗ ܕܗܡܢ ܒܚܕ ܡܢܕܝ ܘܚܙܐ ܩܕ ܝܠܗ ܕܘܙ، ܓܪܓ ܥܒܕ ܠܗ. ܦܠܛܐ ܗܘܐ ܨܦܝܝ ܗܘܐ ܚܪܒܐ، ܐܝܢ ܠܐ ܝܘܢ ܒܚܫܒܐ ܝܠܗ، ܝܥܢܝ ܓܪܓ ܦܠܚܢ ܣܒܒ ܐܝܬ ܠܝ ܦܠܛܐ ܨܦܝܝ. ܠܐ، ܐܢܐ ܓܪܓ ܦܠܚܢ. ܐܢ ܗܘܐ ܠܝ ܦܠܛܐ ܪܒܐ ܒܣܝܡܬܐ ܝܠܗ، ܐܢ ܠܐ ܗܘܐ ܠܝ ܚܕ ܝܘܡܐ ܡܢ ܝܘܡܢ̈ܐ ܒܐܡܪܢ ܐܢܐ ܦܠܝܚܬܐ ܝܘܢ، ܐܚܟܝ ܠܐ ܡܨܝܬܐ ܡܛܝܢ. ܝܥܢܝ ܐܝܟ ܕܐܡܪܚ ضمير ܕܝܝ ܒܥܒܕܢ ܪܗܬ. ܐܢܐ ܟܣܠܝ ܗܘ ܪܒܐ ܐܢܢܩܝܐ. ܒܣܡܐ ܓܢܘܟܘܢ ܘܛܘܒܐ ܕܒܢܝ̈ ܐܘܡܬܢ ܘܐܢ ܕܝܢܐ ܫܩܠܐ ܪܫܢܘܬܐ ܕܗܘܐ ܗܕܟܐ ܗܝܡܢܘܬܐ ܒܫܘܠܐ ܕܝܢܐ ܥܒܕܐ ܠܗ، ܘܠܒܝܒܘܬܐ ܘܫܪܪܐ ܐܝܡܢ ܕܝܠܗ ܥܒܪܐ ܐܢܫܐ ܓܘ ܗܕܟܐ ܟܘܬܫܐ، ܩܕ ܝܠܗ ܩܐ ܥܡܐ، ܩܐ ܐܘܡܬܐ، ܚܝܐ ܓܘ ܐܬܪܐ ܕܝܗ ܝܢ ܠܐ ܚܝܐ، ܓܪܓ ܠܐ ܐܢܫܐ ܬܚܡܢ ܡܢܝ ܒܬ ܣܩܕ ܘܡܢܝ ܒܬ ܟܪܒ. ܐܢܫܐ ܫܩܠܐ ܠܗ ܕܐܗܐ ܡܫܬܐܠܢܘܬܐ ܘܠܐ ܓܘܓ ܒܝܗ ܕܝܗ ܘܗܘܐ ܠܗ ܗܝܡܢܘܬܐ ܒܝܗ. ܒܣܡܐ ܓܢܘܟܘܢ، ܪܒܝܬܢ ܝܩܝܪܬܐ، ܡܠܦܢܬܢ ܝܩܝܪܬܐ. ܒܚܘܫܒܝ ܡܛܐ ܠܢ ܠܚܘܬܡܐ ܕܐܝܐ ܬܦܩܬܐ، ܘܩܐ ܚܘܬܡܐ ܒܥܝܢ ܛܠܒܢ ܐܢ ܐܝܬܠܟܝ ܚܕ ܡܢܕܝ ܕܒܥܝܬ ܐܡܪܬ، ܚܕ ܡܢܕܝ ܕܠܐ ܒܘܩܪܐ ܒܘܬ ܕܝܗ، ܕܡܡܛܝܬ ܩܐ ܦܪ̈ܓܢܢ ܚܒܝܒ̈ܐ. ܐܚܟܝ ܚܕ ܡܢܕܝ ܒܥܝܢ ܐܡܪܢ، ܗܠܒܬ ܐܘܦ ܓܘ ܕܐܘܐ ܟܬܒܐ ܡܘܕܟܪܬܐ ܝܘܢ ܒܣ، ܩܕ ܐܚܢܝ ܗܡܫܐ ܝܘܚ ܣܢܝܩܐ ܠܝܗܒܠܬܐ ܫܩܠܬܐ. ܐܚܢܝ ܠܐ ܝܘܚ ܠܐ ܕܫܡܢ̈ܐ ܕܩܘܪ̈ܕܝܐ ܠܐ ܕܥܪ̈ܒܝܐ، ܐܚܢܝ ܠܐ ܒܥܝܚ ܚܕ ܓܘܕܐ ܒܢܚ ܒܝܠܢ ܘܒܝܠܗ. ܐܚܟܝ ܒܥܝܚ ܝܗܒܚ ܘܫܩܠܚ ܡܘܕܠܐ ܩܕ ܡܛܚ ܠܚܕ ܚܝܘܬܐ ܒܘܫ ܒܣܝܡܬܐ. ܩܕ ܠܐ ܩܒܠܚ ܐܘܦ ܚܕ ܐܟܠ ܗܩܘܬܢ ܘܠܐ ܐܚܢܝ ܐܟܠܚ ܗܩܘܬܐ ܕܐܘܦ ܚܕ، ܣܒܒ ܐܚܢܝ ܠܐ ܩܒܠܚ ܠܓܢܢ ܗܘ ܡܢܕܝ. Majority ܓܪܓ ܡܫܡܥܝ ܐܠܢ، ܓܪܓ ܝܕܥ. ܝܥܢܝ ܥܕܢܐ ܕܝܢܐ ܚܫܒܐ ܩܕ ܝܢܐ ܝܗܒܢ ܙܕܩ̈ܐ، ܐܢܐ ܐܘܐ ܟܬܒܐ ܦܘܠܛܢ ܩܕ ܐܡܪܢ ܠܗܘܢ ܠܐ ܝܬܘܢ ܝܗܒܝ ܙܕܩ̈ܐ. ܘܕܘܠܗ ܚܕ ܬܪܝ ܬܠܬܐ ܘܝܢ ܡܘܕܟܪܬܐ ܡܢ ܩܢܘܢܐ ܕܓܢܗ ܡܢܕܝܢ̈ܐ ܩܕ ܠܐ ܝܢܐ ܝܗܒܝ ܙܕܩ̈ܐ. ܦܐ ܓܪܓ ܗܡܫܐ ܡܐܟ ܕܝܢ ܒܐܡܪܐ ܒܚܕܐ ܐܘܪܚܐ ܐܟܕܝܡܝܬܐ، ܒܚܕܐ ܐܘܪܚܐ ܪܒܐ بصراحة ܠܐ ܕܘܓܠܐ ܘܠܐ ܡܢܕܝ. ܗܡܙܡܚ ܡܘܕܠܐ، ܐܘܦ ܚܕ ܠܐ ܣܩܛ ܡܢ ܕܗܘ ܐܚܪܢܐ، ܣܒܒ ܐܝܬܢ ܫܪܪܐ ܓܘ ܩܨܬ ܘܣܒܒ ܟܠܢ ܢܝܫܢ ܝܠܗ ܚܕ، ܩܕ ܚܝܘܬܢ ܗܘܝܐ ܒܘܫ ܒܣܝܡܬܐ، ܩܕ ܐܢܝ ܕܝܢܐ ܦܝܫܐ ܓܘ ܕܐܘܐ ܐܬܪܐ ܦܝܫܝ، ܗܘܝ ܠܗܘܢ ܣܒܪܐ ܩܕ ܦܝܫܝ، ܠܐ ܗܪ ܚܙܚ ܠܗ ܕܘܢܝܐ ܟܘܡܬܐ، ܩܝܡܚ ܫܩܠܐ ܒܘܚܬܢ ܘܥܪܩܐ ܡܢ ܕܐܘܐ ܐܬܪܐ. ܐܘܐ ܡܢܕܝ ܪܒܐ ܪܒܐ ܡܪܥܝܢܐ ܘܪܒܐ ܡܦܫܡܢܐ ܝܠܗ. ܒܣܝܡܬܐ ܪܒܐ. ܒܣܝܡܐ ܪܒܐ. ܒܣ ܒܥܝܢ ܕܗܘܢ ܚܕܐ ܡܢܗܪܬܐ ܟܪܝܬܐ ܒܘܬ ܕܐܘܐ ܟܬܒܐ، ܒܘܬ ܩܕ ܐܗܐ ܟܬܒܐ ܝܠܗ ܒܠܫܢܐ ܥܪܒܝܐ، ܘܫܡܐ ܕܟܬܒܐ ܝܠܗ ܒܠܫܢܐ ܥܪܒܝܐ الحماية القانونية للأقليات، دراسة تطبيقية على واقع الأقليات في العراق. ܨܦܝܝ ܩܪܝܐ ܥܪܒܝ، ܠܐ ܡܘܢܫܝܐ ܠܗ. ܕܘܙ ܩܪܝܐ ܠܝ. ܨܦܝܝ. ܐܝܓܗ ܒܘܩܪܝ ܡܢ ܡܠܦܢܬܐ ܡܘܢܐ، ܩܐ ܕܐܗܐ ܐܢܫܐ ܕܐܝܬ ܠܗ ܚܘܒܐ ܕܩܢܐ ܠܐܗܐ ܟܬܒܐ ܐܝܟܐ ܒܬ ܡܫܟܚ ܠܗ. ܒܐܡܪܐ ܝܠܗ ܗܠ ܐܕܝܐ ܦܝܫܐ ܝܠܗ ܡܙܘܒܢܐ ܒܠܚܘܕ ܠܐܟܐ ܓܘ ܡܟܬܒ̈ܐ ܓܘ ܐܪܒܝܠ. ܐܪܒܝܠ ܘܕܗܘܟ. ܐܪܒܝܠ ܘܕܗܘܟ. ܒܣ ܐܢ ܦܪܨܘܦܐ ܡܢܕܝ ܒܥܐ ܡܚܒ ܕܩܢܐ ܠܐܗܐ ܟܬܒܐ، ܟܬܒܘܢ ܩܐܠܢ ܩܐ ܗܓܝܢܐ ܐܬܘܪܝܐ، ܐܝܬܠܢ email ܕܝܢ ܓܘ ܦܬܐ ܕܝܢ، ܘܐܚܢܢ ܒܬ ܡܕܥܚ ܠܘܟܘܢ ܕܐܟܝ ܒܬ ܡܨܝܬܘܢ. ܒܘܫ ܦܫܝܛܬܐ ܝܠܗ ܐܢ ܚܕ ܦܪܨܘܦܐ ܓܘ ܟܠ ܐܬܪܐ ܫܩܠ ܫܡܢ̈ܐ ܕܐܢܝ ܕܐܝܬܢ ܚܘܒܐ ܩܐ ܕܗܘ ܟܬܒܐ ܩܕ ܛܠܒܝ ܠܗܘܢ ܡܚܕܕܐ ܚܕ ܡܢܝܢܐ. ܒܘܫ ܦܫܝܛܬܐ ܒܬ ܗܘܝܐ ܡܫܕܪܬܐ ܠܐܟܐ، ܘܒܘܫ ܠܐ ܫܩܠܐ ܥܕܢܐ ܘܐܦ ܛܝܡܐ ܠܐ ܗܘܐ ܪܒܐ ܡܐܟ ܟܠ ܚܕ ܛܠܒ ܓܢܗ، ܣܒܒ ܛܝܡܐ ܕܫܕܪܬܐ ܒܣܩܐ ܝܠܗ ܟܬܒܐ ܕܝܠܗ ܚܕ ܡܢܕܝܢ̈ܐ ܪܒܐ ܒܘܫ ܚܕܟܡܐ ܒܨܘܪܐ ܝܠܗ ܟܬܒܐ. ܡܢܕܪܫ ܒܕܪܘܢ ܒܐܡܪܘܢ، ܗܘܝܬ ܒܣܝܡܬܐ ܪܒܐ ܪܒܐ ܡܠܦܢܬܢ ܝܩܝܪܬܐ، ܛܘܒܐ ܕܗܘܐ ܗܘܐ ܠܢ ܪܒܐ ܦܪ̈ܨܘܦܐ ܐܚܘܬܟܝ، ܘܐܝܬ ܝܘܬ ܚܕ ܛܘܦܣܐ ܘܦܪܝܫܐܝܬ ܩܐ ܢܩܒܐ ܐܬܘܪܝܬܐ. ܡܢ ܗܕܟ ܒܛܠܒܢ ܡܢ ܟܠܗ ܢܩܒ̈ܐ ܐܬܘܪ̈ܝܐ ܕܚܙܝ ܠܗ ܡܠܦܢܬܐ ܡܢ ܚܕ ܛܘܦܣܐ، ܐܚܢܢ ܣܢܝܩܐ ܝܘܚ ܢܩܒ̈ܢ ܗܪ ܡܐܟ ܐܘܪܙܐ ܕܫܩܠܝ ܦܣܣܐ ܘܩܪܝ ܘܕܒܪܝ ܓܘ ܟܠܝܗܝ ܦܐܘ̈ܐ ܕܝܘܠܦܢܐ ܘܡܛܝ ܠܗܘ ܢܝܫܐ ܥܠܝܐ ܕܡܚܒܝ. ܐܘܡܬܢ ܣܢܝܩܬܐ ܝܠܗ ܠܟܠܗ ܒܢܘܢ̈ܢ ܘܒܢܬ̈ܢ، ܘܣܢܝܩܬܐ ܝܠܗ ܪܒܐ ܠܝܘܠܦܢܐ ܘܐܢܫ̈ܐ ܝܠܝܦ̈ܐ. ܡܢܕܪܫ ܒܐܡܪܢ ܒܣܝܡܬܐ ܪܒܐ ܚܬܐ. ܒܣܝܡܐ ܪܒܐ. ܐܕܝܐ ܒܬ ܫܒܩܚ ܠܘܟܘܢ ܒܫܝܢܐ.